ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ، ܘܫܒܘܩ ܠܢ ܚܘܒܝܢ ܕܐܟܝ ܕܐܦ ܐܚܢܢ ܫܒܘܩ ܠܢ ܚܝܒܝܢ. ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܕܡܪܝܐ ܠܟܠܘܟܘܢ ܡܘܚܒ̈ܐ ܒܡܪܢ. ܬܪܝ ܓܗ̈ܐ ܫܡܝܥ ܠܘܟܘܢ ܐܢܝ ܕܝܢܐ ܓܫܘܩܐ ܠܪܩܝܥܬܐ، ܚܙܘܐ ܕܪܩܝܥܬܐ، ܬܪܝ ܓܗ̈ܐ ܫܡܝܥ ܠܘܟܘܢ ܨܠܘܬܐ ܡܪܢܝܬܐ، ܬܪܝ ܓܗ̈ܐ ܦܝܫ ܠܢ ܒܘܪܟܐ. ܩܒܠܘܟܘܢ ܪܒܐ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope، ܡܘܩܪܒܐ ܒܝܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܐܘܦܪܟܝܐ ܕܟܠܝܦܘܪܢܝܐ. ܐܕܝܘܡ ܚܕ ܚܘܪܙܐ ܕܝܠܢܝܐ ܝܠܗ، ܚܕ ܚܘܪܙܐ ܦܪܝܫܐ ܝܠܗ، ܟܠ ܟܡܐ ܓܗ̈ܐ special program ܟܐ ܦܐܫ ܡܘܩܪܒܐ. ܣܒܒ ܫܒܘܥܐ ܕܥܒܪܐ ܦܪܩ ܠܢ، ܚܬܡ ܠܢ ܩܦܠܐܘܢ ܩܕܡܝܐ ܕܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܩܐ ܥܕܬܐ ܕܝܠܗ ܓܘ ܪܗܘܡܐ، ܩܐ ܪ̈ܗܘܡܝܐ. ܐܕܝܘܡ ܘܐܡܝܪ ܗܘܐ ܠܝ ܫܒܘܥܐ ܕܥܒܪ ܩܕ ܐܕܝܘܡ ܒܥܝܢ ܗܡܙܡܢ ܒܘܬ ܚܕ ܗܡܙܡܬܐ، ܚܕ ܦܘܩܕܢܐ ܕܡܪܢ ܝܗܒܐ ܝܠܗ ܓܘ ܡܬܝ ܩܦܠܐܘܢ ܕ10 ܓܪܓܐ ܕ16، ܕܐܡܪܐ ܝܠܗ: ܗܐ ܐܢܐ ܫܕܘܪܐ ܝܘܢ ܐܠܘܟܘܢ ܥܪ̈ܒܐ ܓܘ ܕܐܒ̈ܐ، ܒܘܬ ܕܐܗܐ ܗܘܝܡܘܢ ܚܟܝܡ̈ܐ ܐܝܟ ܚܘܘ̈ܬܐ ܘܨܦܝ̈ܐ ܐܝܟ ܝܘܢ̈ܐ. ܝܘܢ̈ܐ ܫܒܩܚ ܠܗܘܢ ܚܕ ܓܒܐ، ܒܥܝܢ ܐܕܝܘܡ ܚܕܟܐ ܩܪܚ ܒܘܬ ܕܐܗܐ، ܚܙܚ ܡܘ ܐܝܬܢ ܕܝܠܝܬܐ ܕܐܗܐ ܚܘܘܐ، ܝܢ ܚܘܘ̈ܬܐ، ܝܢ serpents، ܩܕ ܡܪܢ ܐܡܪܐ ܝܠܗ ܩܬܢ ܗܘܚ ܚܟܝܡ̈ܐ، ܥܩܠܕܪ̈ܐ. ܠܐ ܝܠܗ ܐܡܪܐ ܗܘܚ ܐܝܟ ܚܘܘ̈ܐ، ܐܡܪܐ ܝܠܗ ܗܘܝܡܘܢ ܚܟܝܡ̈ܐ ܐܝܟ ܚܘܘ̈ܐ، ܝܥܢܝ ܗܝ ܚܟܝܡܘܬܐ ܕܚܘܘܐ ܐܝܬܠܗ، ܘܗܝ ܨܦܝܘܬܐ ܕܝܘܢܐ ܐܝܬܠܗ. ܠܐ ܝܠܗ ܡܥܢܝܐ ܩܕ ܛܘܦܣܐ، ܐܢ ܐܡܪ ܗܘܐ ܗܘܝܡܘܢ ܐܝܟ ܚܘܘ̈ܐ ܒܕ ܡܚ ܗܘܐ ܟܠܢ ܛܚ ܗܘܐ ܓܪܘܠܐ ܠܐܪܥܐ، ܣܒܒ ܡܪܢ ܗܘܝܡܘܢ ܐܝܟ ܚܘܘ̈ܐ. ܘܩܡܘ ܝܡܢ ܐܢܐ ܡܢܕܝܢ̈ܐ ܚܕܟܡܐ ܐܢܫ̈ܐ literally ܫܩܠܝ ܠܗ ܟܬܒܐ ܩܕܝܫܐ، ܐܝܬܢ literal، ܘܐܡܝܪܢ ܩܬܗ ܗܪ ܒܘܬ ܕܐܗܐ ܩܨܬ. ܘܠܐ ܝܗܘܐ ܐܗܐ، ܝܗܘܐ ܐܝܬ، ܐܢ ܕܝܗܘܐ ܒܕܒܩܐ ܚܘܘ̈ܐ ܘܐܡܪܐ، ܐܘܦ ܐܢ ܕܢܝܨܝ ܠܢ. ܚܙܐ ܠܝ ܚܕ video، ܗܘܐ ܠܗ ܕܒܝܩܐ ܚܘܘܐ ܘܚܘܘܐ ܒܢܨܐ ܝܠܗ ܡܢ ܡܚܐ ܓܘ ܢܬܐ ܝܠܗ ܡܚܝܐ ܒܚܫܒܢ. ܘܐܚܪܢܐ ܙܪܒܘܝܐ ܝܠܗ ܓܘ ܕܡܐ ܘܠܐ ܝܠܗ ܝܕܥܝܐ ܡܘ ܥܒܕ، ܗܘܐ ܠܗ camera ܐܠܗ ܘܟܠܗ Jesus, Jesus, heal him, Jesus, Jesus. ܚܪܬܐ ܡܚܙܘܝܐ ܝܢܐ ܫܟܠܐ ܓܘ hospital، ܝܢܐ ܦܬܐ ܗܘܝܬܐ ܗܕܟܐ، ܚܪܬܐ ܡܢܝܘܚܐ ܝܠܗ. ܘܚܪܬܐ ܐܝܟ ܕܐܡܪܝ، ܗܝ ܒܙܪ ܚܘܟܡܐ ܒܕܒܪܗ ܝܠܗ. ܠܐ، ܓܪܓ ܗܘܚ ܚܕܟܐ ܥܩܠܕܪ̈ܐ، ܥܩܠܕܪܘܬܐ ܕܚܘܘܐ ܐܡܪܐ ܝܠܗ ܡܪܢ، ܬܫܒܘܚܬܐ ܠܫܡܗ. ܚܙܝܡܘܢ ܓܘ ܟܬܒܐ ܩܕܝܫܐ، ܐܠܗܐ ܬܫܒܘܚܬܐ ܠܫܡܗ، ܡܪܢ ܝܫܘܥ ܡܫܝܚܐ ܘܫܠܝܚ̈ܐ، ܐܘܢܓܠܣܛ̈ܐ، ܡܪܝ ܦܘܠܘܣ ܫܠܝܚܐ ܕܝܢܐ ܒܟܬܒܐ، ܟܐ ܡܚܙܝ، ܟܐ ܡܦܠܚܝ ܠܚܝܘܬ̈ܐ، ܚܝܘܢ̈ܐ ܝܐܡܪܝ ܠܗܘܢ، ܐܢܐ ܚܙܢ ܚܝܘܬ̈ܐ. ܐܡܪܚ ܐܢ ܒܪܝܬܐ ܕܐܠܗܐ ܝܢ ܚܝܘܢ̈ܐ ܝܢ ܚܝܘܬ̈ܐ، ܩܕ ܝܗܒܝ ܠܢ ܛܘܦܣܐ ܕܚܝܘܬܐ ܐܝܟ ܕܝܠܗ ܡܪܢ ܠܐܟܐ ܥܒܕܐ، ܬܫܒܘܚܬܐ ܠܫܡܗ. ܗܠܐ ܩܐ ܒܘܬ ܡܫܝܚܐ ܙܐ، ܐܝܓܗ ܕܡܠܟܐ ܐܡܪܐ ܝܠܗ، ܝܢ ܐܝܓܗ ܕܒܒܐ ܐܡܪܐ ܝܠܗ، ܒܕܪܐ ܝܠܗ ܒܪܘܢܐ ܐܣܘܛܐ ܐܡܪܐ، ܦܪܘܡܘܢ ܬܘܪܐ ܒܚܛܡܐ. ܐܢ ܒܬ ܡܫܝܚܐ ܝܠܗ ܗܡܙܘܡܐ. ܠܐ ܚܣ ܠܝ ܩܕ ܡܕܡܘܝܐ ܝܠܗ ܠܬܘܪܐ، ܐܝܢܐ ܝܥܢܝ ܓܢܒܪܘܬܐ ܕܐܗܐ ܡܫܝܚܐ، ܦܪܝܘܬܐ ܕܦܘܪܩܢܐ ܘܚܝܘܬܐ ܘܪ̈ܚܡܐ ܘܫܦܩܬ ܓܘ ܕܐܗܐ ܡܫܝܚܐ. ܐܝܟ ܢܫܪܐ ܡܕܡܘܝܐ ܝܠܗ ܩܐ ܐܠܗܐ ܚܕܟܡܐ ܓܗ̈ܐ ܓܘ ܟܬܒܐ ܩܕܝܫܐ. ܩܡܘܕܝ ܐܚܘܢܘ̈ܬܝ ܚܬܘ̈ܬܝ؟ ܣܒܒ ܡܢܕܝ ܩܕܡܝܬܐ ܐܢܝ ܝܢܐ ܒܪܝܬܐ ܕܐܠܗܐ. ܘܐܡܝܪܐ ܝܘܢ ܘܟܬܒܐ ܩܕܝܫܐ ܐܡܪܐ ܝܠܗ ܓܘ، ܗܡܘܢ ܓܘ ܡܬܠ̈ܐ ܝܠܗ ܝܢ ܓܘ ܩܘܗܠܬ ܝܠܗ، ܕܐܡܪܐ ܠܐ ܙܠܡܬ ܠܬܘܪܘܟ، ܠܐ ܙܠܡܬ ܠܚܝܘܢܐ. ܐܝܬܢ ܚܕܟܡܐ cruelty، animal cruelty ܝܐܡܪܝ ܠܗ، ܐܝܬܢ ܬܡܒ̈ܐ ܪܒܐ ܩܫܝ̈ܐ ܠܕܐܢܝ ܕܗܘܝ ܩܫܝ̈ܐ ܠܚܝܘܢܐ. ܕܝܠܢܐܝܬ ܪܚܩܐ ܡܢ ܦܬܐ ܟܠܒ̈ܐ ܕܐܝܬܠܗܘܢ، ܐܢܝ ܕܐܝܬܠܗܘܢ ܟܠܒ̈ܐ. ܐܢܐ ܕܝܝ ܬܘܪܝ ܝܠܗ ܫܡܝ ܩܪܢ ܬܘܪܐ، ܚܝܘܬ ܡܠܟܐ ܝܠܗ ܒܚܝܐ. ܐܟܠܬܐ ܝܠܗ ܘܫܬܝܬܐ ܝܠܗ ܘܒܥܒܪ ܘܬܓܒܪ ܘܒܚܝܐ ܘܩܡܘ؟ ܘܐܢܐ ܠܐ ܥܒܕܢ ܗܘ ܫܘܠܐ ܗܠܒܬ، ܠܝܬ ܠܝ ܥܕܢܐ ܥܒܕܢ ܗܘ ܫܘܠܐ. ܐܝܢܐ ܟܠܦܬܝ ܥܒܕܐ. ܟܠܦܬܝ ܒܘܫ ܡܢ ܟܠܗ. ܐܝܬ ܠܐ ܡܚܒܐ ܗܝܟ ܝܐܡܪܐ ܗܘܐ ܐܩܠܐ ܕܚܕ ܚܝܘܢ ܟܠܒܐ ܓܘ ܕܐܗܐ ܒܝܬܐ ܠܐ ܥܒܪ. ܗܕܝܐ ܐܚܪܢܐ، ܐܘ ܚܕܟܐ ܙܐ ܩܠܝ ܡܪܘܡܢ ܐܠܗ، ܐܝ، ܫܒܘܩ ܠܗ ܚܛܝܬܐ ܝܠܗ. ܟܠ ܕܐܟܝ. Let's not go there، ܐܝܟ ܕܝܐܡܪܝ ܠܗ. ܐܝܬܢ ܚܕܟܡܐ ܒܬ ܒܚܙܝܐ ܐܢ RSPCA، ܐܢ rescues، ܡܚܙܘܝܐ ܝܢܐ ܐܣܝܪ̈ܐ ܒܚܕ ܫܫܠܬܐ، ܒܪܝܙܐ، ܠܐ ܐܟܝܠܐ، ܠܐ ܫܬܝܐ، ܠܐ، ܐܢܐ ܚܝܘ̈ܬܐ ܕܐܠܗܐ، ܐܢܐ ܒܪܝܬܐ ܕܐܠܗܐ. ܟܠ ܡܢܕܝ، ܚܙܝܡܘܢ، ܚܙܝܡܘܢ، ܚܙܝܡܘܢ ܕܐܟܝ ܐܬܝܐ، ܕܐܟܝ ܚܒܪܐ ܝܬܒ. ܟܠ ܡܢܕܝ ܕܐܠܗܐ ܒܪܝܐ ܝܠܗ، ܟܠ ܡܢܕܝ ܕܐܠܗܐ ܝܠܗ ܒܗܡܙܡܬܗ، ܒܐܝܕܗ، ܒܬܚܡܢܬܗ، ܒܪܙܝܗ، ܝܠܗ ܚܕ ܡܢܕܝ ܩܕ ܓܪܓ ܠܐ ܝܘܢ ܒܐܡܪܐ ܣܓܕܚ ܠܗ ܟܠ ܡܢܕܝ، ܐܙ ܣܓܕܚ ܠܗ، ܠܐ، ܓܪܓ ܡܝܩܪܚ ܠܗ. حيوان ܓܪܓ ܡܝܩܪܚ ܠܗ، ܒܪܝܬܐ ܕܐܠܗܐ ܝܠܗ. ܒܥܝܬ ܚܕ حيوان ܐܠܗܐ ܒܪܝܐ ܝܠܗ ܩܬܗ، ܒܐܡܪܐ ܝܠܗ ܐܕܡ، ܓܘ ܟܬܒܐ ܕܒܪܝܬܐ، ܐܕܡ ܝܗܒܠ ܠܗ ܫܡܢ̈ܐ ܩܐ ܚܝܘܢ̈ܐ ܒܩܪܝܐ ܝܘܚ. ܒܥܝܬ ܕܡܒܣܡܬ ܩܐ ܒܘܣܡܘܟ ܐܠܗܐ ܡܘܬܒܐ ܠܗ، ܩܐ ܦܘܠܚܢܐ ܐܠܗܐ ܡܘܬܒܐ ܠܗ، ܬܘܪ̈ܐ ܘܩܢܝܢ̈ܐ ܘܥܪ̈ܒܐ ܩܐ ܚܝܘܬܐ ܕܝܗܘܐ ܩܕܡܬܐ، ܟܬܝ̈ܬܐ ܝܢܐ ܒܐܝܡܐ ܝܗܘܐ، ܠܐ، ܩܐ ܚܝܘܬܐ ܕܒܪܢܫܐ. ܚܕܟܡܐ ܩܐ ܢܛܘܪܘܬܐ ܕܒܪܢܫܐ. ܗܕܝܐ ܐܝܬ ܗܘܐ ܟܠܒ̈ܐ ܕܝܗܘܐ ܢܛܘܪ̈ܐ، ܝܬܝ ܗܘܐ ܕܝܗܘܐ، ܫܪܝ ܗܘܐ ܒܢܘܚܐ، ܐܕܝܘܡ ܡܢܕܪܫ ܕܥܪܢ ܗܪ ܡܝܢ، ܐܘܐ ܕܝܢ، ثور. ثور ܐܝܓܗ ܕܦܠܛ ܩܡ ܬܪܥܐ، ܐܚܘܢܘ̈ܬܝ ܚܬܘ̈ܬܝ، ܝܥܢܝ ܝܥܒܪ ܒܬܪ ܦܠܛ ܓܘ backyard، ܗܕܟܐ ܚܫ. ܗܝܟ ܚܕ ܐܚܪܢܐ ܡܢ ܫܒܒ̈ܐ ܠܐ ܦܠܛܝ. ܢܝܢܘܣ ܫܡܥܘܢ ܫܒܒܝ ܝܠܗ، ܥܙܝܙܐ ܢܝܢܘܣ ܘܕܘܝܢܐ. ܗܝܟ ܚܕ ܠܐ ܦܠܛ. ܗܪ ܬܐ ܒܢܘܚܐ، ܒܢܘܚܐ، ܒܝܬ ܠܐ ܝܠܗ ܒܝܬ ܐܪܥܐ ܕܝܘܟ. ܠܐ، ܐܘܦܢ ܐܝܬܠܗܘܢ ܟܠܒ̈ܐ، ܐܝܬܠܗܘܢ ܐܢܫ̈ܐ ܒܥܝ ܐܙܠܝ. ܚܕ ܐܡܝܪܗ ܠܐ، ܐܘܐ ܒܥܐ ܩܬܘܟ ܢܛܪ. ܚܙܝ، ܚܙܝ. ܘܕܘܙ ܡܬܢܘܟ، ܝܗܒܢܘܟ ܛܘܦܣܢ ܒܐܡܪܐ ܩܕ ܡܢ ܩܕܡ ܥܒܪܚ ܐܡܪܚ ܩܡܘ ܡܪܢ ܡܦܠܘܚܐ ܝܠܗ ܐܢܐ. ܚܙܝܡܘܢ ܐܝܓܗ ܕܝܗܘܐ ܩܡ ܬܪܥܐ ܒܢܘܫܗ، ܝܗܘܐ ܝܬܝܒܐ ܘܥܝܢܗ ܗܘܐ ܠܗ ܐܠ ܫܒܒܐ، ܣܒܒ ܐܢܝ ܙܐ ܐܝܬܠܗܘܢ. ܗܘܐ ܠܗ ܒܪܚܫܐ ܒܐܬܝܐ ܟܠܒܐ ܕܝܗ، ܪܒܐ ܠܐ ܚܫܒ ܠܗ. ܗܪ ܐܢܐ ܝܢ ܟܠܦܬܝ ܝܢ ܒܢܬܝ ܝܢ ܢܘܓܝ، ܚܕ ܒܢܝ ܒܝܬܐ ܦܠܛ ܠܗ ܩܡ ܬܪܥܐ، ܕܐܙܠ ܪܚܠ ܕܗܘ fence ܟܠܐ ܬܡܐ. ܝܥܢܝ ܐܚܬܘܢ ܚܙܝ، ܫܪܒܝ ܐܢܐ ܡܪ̈ܘܬܐ ܕܝܢ، ܚܙܝܡܘܢ، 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 loyalty ܕܚܕ ܚܘܬܐ، ܚܕ ܒܪܝܬܐ، ܚܕ حيوان ܩܐ ܡܪܐ ܕܝܗ. ܕܒܩܪܢܘܟܘܢ ܓܪܓ ܕܝܠܗ ܐܠܗܐ ܡܦܠܘܚܐ ܙܐ ܐܗܐ. ܗܝܟ ܚܕ ܠܐ ܦܠܛ. ܗܪ ܕܐܒܢ ܗܘ، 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 ܬܘܪ، ܒܣ، ܒܣ. ܚܪܬܐ ܬܒܘܪ، ܬܒܘܪ ܝܡ، ܬܒܘܪ. ܬܒܘܪ ܐܢܬ ܠܐ ܝܘܬ ܚܫܝܚܐ ܗܘܬ ܩܡ ܬܪܥܐ، ܬܒܘܪ. ܩܐ ܢܛܘܪܘܬܐ ܝܠܗ. ܝܢ ܕܗܘܐ ܝܬܝܒܐ ܚܕ ܩܠܐ ܫܡܥ ܠܗ ܩܡ ܬܪܥܐ ܒܫܪܐ ܒܢܘܚܐ. ܐܚܢܢ ܟܠܘܟܘܢ ܐܝܬܠܘܟܘܢ، ܐܢܝ ܕܐܝܬܠܗܘܢ ܕܟܠܒ̈ܐ ܕܥܒܕܝ ܠܗ ܐܗܐ ܡܢܕܝ. ܢܛܘܪܘܬܐ، ܐܠܗܐ ܝܗܒܠ ܠܗ ܩܐ ܢܛܘܪܘܬܐ، ܐܠܗܐ ܝܗܒܠ ܠܗ ܩܐ ܚܝܘܬܐ ܠܕܐܢܝ ܚܝܘܬ̈ܐ، ܐܠܗܐ ܩܡ ܒܪܟ ܠܢ ܒܝܗ، ܗܠܒܬ ܐܢܝ ܠܝܬܠܗܘܢ ܓܢܐ ܘܪܘܚܐ. ܗܝܟ ܚܕ ܠܐ ܡܓܠܛ ܠܘܟܘܢ، ܚܝܘܢ̈ܐ ܠܝܬܠܗܘܢ ܓܢܐ ܘܪܘܚܐ. ܚܝܘܢ̈ܐ ܚܝ̈ܐ ܓܘ ܕܡܐ ܝܠܗ، ܚܝܘܢ̈ܐ ܐܝܓܗ ܕܐܝ ܦܪܩܝ، ܠܐ ܒܥܝܢ ܡܝܬܝ، ܣܒܒ ܡܘܬܐ ܙܐ ܠܐ ܝܡܪܝ، ܣܩܛ ܠܗܘܢ، ܐܝ ܣܓܕܝ، ܫܡܝܥܬܘܢ ܝܡܪܝ، ܣܩܛ ܠܗ. ܝܥܢܝ ܦܪܩ ܠܗ ܐܚܪܢܐ، ܠܝܬܢ ܐܚܪܢܐ، ܠܐ ܐܙܠ ܚܕ ܕܝܘܢ ܟܠܐ، ܩܕ ܐܡܪ ܚܕ ܥܕܢܐ ܐܬܢ ܪܒܐ ܬܘܐ ܒܢܘܚܐ ܩܡܘ ܚܣ ܠܝ، ܠܐ. ܩܡܘ ܥܒܕܐ؟ ܣܒܒ ܐܝܬܢ ܐܢܫ̈ܐ ܒܕܐܗܐ ܡܣܚܪܐ ܙܐ ܟܐ ܥܒܪܝ. ܗܐ ܐܝܬܢ doggy heaven, cat heaven، ܠܝܬܢ dog heaven، ܠܝܬ cat heaven، ܐܚܘܢܘ̈ܬܝ. ܐܢܐ ܐܠܗܐ ܒܪܝܐ ܝܠܗ ܩܬܢ. ܘܒܪܝܐ ܝܠܗ ܙܐ ܩܐ ܒܘܣܡܐ ܕܝܢ ܙܐ. ܒܘܣܡܐ. ܐܝܓܗ ܕܚܕ ܚܕ ܓܗܐ ܡܢܕܪܫ ܕܥܪܚ ܠܒܕܝܕܐ، ܐܝܓܗ ܕܝܗܘܐ ܝܬܝܒܐ ܠܩܢܦܐ ܘܝܐܙܠ ܪܫܗ ܡܬܝ ܠܗ ܠܚܢܐ ܕܟܠܦܬ، ܝܐܡܪ ܐܗ ܙܟܡܐ، ܩܐ ܒܘܣܡܐ ܕܝܢ ܝܠܗ ܒܪܝܐ. ܐܝܢܐ ܗܪ ܕܗܝ ܥܕܢܐ ܙܐ، ܪܒܐ ܨܦܝܝ ܡܨܚ ܝܠܦܚ ܡܢܗ. ܚܕ ܫܟܠܐ ܚܙܝܢ، ܗܡ ܚܫܒܢ إلى الأبد ܝܐܡܪܝ. ܗܠ ܡܘܬܝ ܐܢܐ ܗܘ ܫܟܠܐ ܒܬܚܪܢ ܠܗ. ܗܕܝܐ ܠܐ ܝܕܥܢ ܕܘܙ ܝܠܗ ܝܢ ܠܐ، Photoshop ܝܠܗ ܝܢ ܠܐ ܡܚܫܒܐ. ܘܐܡܝܪܢ ܩܬܘܟܘܢ، ܚܕ ܫܟܠܐ ܗܘܐ ܠܗ ܚܕ ܥܕܢܐ ܒܪܝܟܐ ܒܥܐ ܚܕ ܡܚܝ ܠܗ ܪܫܗ ܒܣܝܦܐ. ܓܕ ܐܢܐ ܐܬܪ̈ܘܬܐ ܡܫܠܡܢ̈ܐ ܚܙܝܬܘܢ ܐܗܐ barbarism، ܐܗܐ ܒܪܒܪܝܘܬܐ، ܐܗܐ وحشيܘܬܐ ܕܐܝܬܢ ܓܘ سعودية، ܠܐ ܟܘܢ ܡܚܝ ܠܗ ܪܫܐ ܕܚܕ ܓܘ جدة. ܗܘܐ ܠܗ ܒܪܝܟܐ ܒܥܐ ܡܚܝ ܠܗ ܪܫܗ، ܒܪܚܨܐ ܬܪܝ ܚܡܪ̈ܐ ܗܘܐ ܠܗ ܐܝܬܢ. ܚܕ ܗܘܐ ܠܗ ܣܝܩܐ ܠܫܘܪܐ، ܚܕ ܐܢܐ ܝܠܗ ܡܟ ܣܩܬܐ ܝܠܗ ܠܥܠ. ܗܘ ܐܚܪܢܐ ܒܥܐ ܐܣܩ ܗܘܐ ܠܗ ܕܒܝܩܐ، ܓܪܘܒܐ ܝܠܗ ܒܦܘܡܗ، ܗܘܐ ܠܗ ܕܒܝܩܐ ܒܠܝܛܢܝܟ، ܒܥܐ ܡܣܩ ܠܗ ܗܝܪ. ܠܐܟܐ ܒܪܢܫܐ ܨܠܡܐ ܘܕܡܘܬܐ ܕܐܠܗܐ، ܕܩܘܒܠܐ ܢܫܡܬܐ ܕܚܝ̈ܐ ܕܐܠܗܐ، ܘܐܢܝ ܕܝܢܐ ܥܡܝܕܐ ܒܝܫܘܥ ܡܫܝܚܐ ܩܘܒܠܐ ܪܘܚܐ ܕܩܘܕܫܐ ܕܐܠܗܐ ܒܝܗ. ܗܠܒܬ ܐܢܝ ܐܚܪ̈ܢܐ ܠܐ ܝܢܐ ܩܘܒܠܐ ܪܘܚܐ ܕܩܘܕܫܐ، ܠܐ، ܠܐ ܝܢܐ ܩܘܒܠܐ. ܐܝ ܢܫܡܬܐ ܕܚܝ̈ܐ ܝܢܐ، ܐܝ ܙܐ ܕܐܠܗܐ ܝܠܗ ܬܫܒܘܚܬܐ ܠܫܡܗ. ܗܘܐ ܠܗ ܒܥܐ ܡܚܝ ܠܗ ܪܫܗ، ܐܝܢܐ ܐܘܐ ܕܡܣܚܪܚ ܒܝܗ، ܗܠܐ ܐܢ ܒܥܝܬ ܡܟܦܬ ܩܐ ܚܕ، ܪܚܩܐ ܡܫܡܥܢ̈ܐ، ܪܚܩܐ ܡܫܡܥܢ̈ܐ، ܪܚܩܐ ܡܟܠܘܟܘܢ. ܗܢܐ ܠܐ ܝܘܢ ܩܬܘܟܘܢ ܒܐܡܪܐ، ܠܐ ܐܙܠܢ ܡܢ ܩܫܐ ܟܠܝܠܐ ܗܕܟܐ ܐܡܝܪܗ، ܪܚܩܐ، ܪܚܩܐ ܡܟܠܢ، ܟܠ ܐܝܩܪܝ ܩܬܘܟܘܢ. ܝܐܡܪܝ ܚܙܝ ܐܘܐ ܚܡܪܐ، ܝܥܢܝ ܡܘ، ܝܥܢܝ ܒܥܐ ܡܟܦ ܠܗ. ܐܝܢܐ ܝܕܥܝܬܘܢ ܡܫܝܚܐ ܐܬܐ ܠܗ ܠܕܗܘ ܚܡܪܐ. So ܐܝܓܗ ܕܐܢܐ ܩܪܝ ܠܝ ܗܘ ܚܒܪܐ، ܝܘܢ، ܗܐ، ܩܒܠܢܗ، ܐܝܢܐ please، ܐܚܟܝ ܐܡܪܬ ܗܘ ܕܡܫܝܚܐ ܐܬܐ ܠܗ ܐܠܗ. ܩܐ ܛܘܦܣܐ ܐܡܪܐ. حيوان، حيوان ܕܡܣܚܪܚ ܒܝܗ، ܗܘܐ ܠܗ ܥܒܕܐ ܚܕ ܡܢܕܝ ܩܕ ܝܠܦܚ. ܝܥܢܝ ܗܘ ܫܟܠܐ ܩܬܝ ܝܗܘܐ ܝܐ ܒܪܢܫܐ، ܝܐ ܕܘܢܝܐ، ܝܐ ܕܘܢܝܐ، ܝܐ ܕܘܢܝܐ. ܐܢ ܕܝܠܗ ܕܘܙ ܐܠܗܐ ܒܐܡܪܐ ܝܐ ܒܪܢܫܐ، ܕܠܘܦܘܢ، ܕܠܘܦܘܢ. ܚܙܝܡܘܢ ܡܘ ܝܠܗ ܒܐܡܪܐ ܓܘ ܐܫܥܝܐ ܩܦܠܐܘܢ 1 ܓܪܓܐ 3. ܬܘܪܐ ܝܕܥ ܠܗ ܩܢܝܐ، ܩܢܝܐ، ܝܥܢܝ ܩܡܟܝܐ ܒܝܕܥܝܐ ܝܠܗ ܬܘܪܐ، ܝܕܥ ܬܡܒܐ. ܘܚܡܪܐ ܐܘܪܝܐ ܕܡܪܗ، ܣܛܘܠ ܕܡܪܗ، ܘܝܣܪܝܠ ܠܐ ܝܕܥ ܠܗ ܘܛܝܦܝ ܠܐ ܦܪܡܝ ܠܗ. حيوان ܝܕܥ ܠܗ، ܡܪܗ ܗܘܐ ܠܗ ܒܝܕܥܝܐ، حيوان ܐܝܓܗ ܕܒܚܙܝܐ ܝܠܗ ܩܡܟܝ ܕܡܪܗ ܒܝܕܥܝܐ ܝܠܗ ܝܥܢܝ ܡܘ، ܐܝܢܐ ܝܣܪܝܠ ܠܐ ܝܕܥ ܠܗ ܘܛܝܦܝ ܠܐ ܝܕܥ ܠܗ. ܩܡܘ ܝܠܗ ܡܪܢ ܒܐܡܪܐ ܗܘܝܡܘܢ، ܗܘܝܡܘܢ ܚܟܝܡ̈ܐ، ܥܩܠܕܪ̈ܐ ܐܝܟ ܚܘܘ̈ܐ؟ ܡܪܝ ܝܫܘܥ، ܐܗܐ ܝܠܗ ܦܘܫܩܐ ܕܡܪܝ ܝܫܘܥ ܕܐܕ. ܪܒܐ ܫܦܝܪܬܐ ܦܫܘܩܐ ܝܠܗ، ܪܒܐ ܫܦܝܪܬܐ. ܘܐܢܐ Google ܥܒܝܕܐ ܝܘܢ، ܗܐ، ܣܒܒ ܐܝܬܢ ܚܕܟܡܐ ܡܢܕܝܢ̈ܐ ܕܩܕ ܥܠܡܐ ܝܢܐ، National Geographic ܚܙܚ ܠܗܘܢ. So Google ܥܒܝܕܐ ܝܘܢ، ܩܕ ܒܚܙܝܐ ܝܘܢ ܩܕ ܗܐ، ܝܥܢܝ ܐܘܦ science ܕܘܠܗ ܒܐܡܪܐ ܗܕܟܐ ܝܗܘܐ. ܒܐܡܪܐ ܚܘܘܐ، ܐܝܓܗ ܕܒܥܐ، ܐܝܓܗ ܕܓܠܕܐ ܝܠܗ ܥܬܝܩܐ، ܘܓܠܕܐ ܙܐ ܗܘܐ ܠܗ ܒܩܪܡܐ ܠܥܝܢܬ̈ܐ، ܗܘܝܐ ܝܠܗ ܚܕ ܥܣܩܘܬܐ ܠܥܝܢܬ̈ܐ، ܐܝܓܗ ܕܫܪܘܝܐ ܝܠܗ ܓܠܕܐ ܡܠܝܘܨܐ ܐܠܗ، ܡܘ ܝܥܒܕ؟ ܥܓܒܝܬܘܢ، ܥܓܒܝܬܘܢ. ܗܕܟܐ ܒܐܡܪܝܬܘܢ، ܗܐ، ܝܐܙܠ ܡܚܝ ܠܗ ܓܢܗ ܠܟܐܦܐ ܩܕ ܓܠܕܐ، ܗܐ، shedding ܝܐܡܪܝ ܠܗ، ܕܘܙ ܝܬܘܢ. ܐܝܢܐ ܝܕܥܝܬܘܢ ܒܐܡܪܐ ܠܐ ܝܐܟܠ ܩܐ 40 ܝܘܡܢ̈ܐ ܒܐܡܪܐ ܝܢܐ. ܡܪܝ ܝܫܘܥ ܕܐܕ ܒܐܡܪܐ ܩܐ 40 ܝܘܡܢ̈ܐ ܠܐ ܝܐܟܠ. ܩܕ ܗܘ ܓܠܕܐ ܒܘܫ ܗܘܐ ܗܣܢܝܐ ܩܐ ܫܠܚܐ. ܡܬܝܡܘܢ ܒܠ، ܩܐ ܗܕܟ ܡܪܢ ܡܐ، ܐܕܝܐ ܐܚܢܢ، ܒܠܟܐ ܕܚܕܟܡܐ ܐܡܪܝܬܘܢ، ܪܒܝ ܗܘܝܬ ܒܣܝܡܐ، ܠܐ ܐܢܐ، ܠܐ، ܬܫܒܘܚܬܐ ܠܡܪܝܐ. ܒܣ ܐܝܐ ܡܠܝܢܬܐ ܝܘܚ ܐܚܢܢ. ܚܘܫ ܩܪܝ ܠܢ ܡܚܒܪܝܬܐ، ܘܐܕܝܘܡ ܚܘܪܙܐ ܟܪܝܐ ܝܠܗ، ܣܪܓܘܢ ܩܛܥ ܠܗ ܗܕܝܐ، ܒܫܪܐ ܡܬܘܝܐ ܚܘܪܙܐ ܐܚܪܢܐ. ܠܐ، ܟܠܝܡܘܢ. There's more to come. There's more. ܒܐܡܪܐ ܩܐ 40 ܝܘܡܢ̈ܐ ܠܐ ܐܟܠ، ܝܥܢܝ ܟܐ ܨܐܡ، ܗܠ ܦܓܪܗ ܒܐܡܪܐ ܗܘܐ ܪܝܠܐ ܗܕܟܐ ܗܘܐ حاضر. ܚܪܬܐ ܡܘ ܝܥܒܕ؟ ܝܐܙܠ ܡܫܟܚ ܚܕ ܗܘܬܐ، ܚܕ ܒܙܐ ܚܘܫ ܐܡܪܚ. ܚܕ gap، ܚܕ ܣܦܝܩܘܬܐ. ܗܕܝܐ ܒܚܙܝܬܘܢ National Geographic ܝܢ ܒܝܠ ܬܪܝ ܐܝܠܢ̈ܐ ܝܢܐ ܓܘ ܚܕ، ܒܝܠ ܬܪܝ ܦܘܐ ܝܢܐ، ܝܢ ܒܝܠ ܬܪܝ ܟܐܦ̈ܐ. ܫܪܐ ܢܝܚܐ ܢܝܚܐ ܥܒܪܐ ܡܬܡܐ، ܚܕ ܕܘܟܬܐ ܕܝܠܗ ܥܝܩܬܐ، ܗܐ، by the way، ܓܪܓ ܗܘܝܐ ܥܝܩܬܐ. ܗܕܝܐ ܐܢ ܗܘܝܐ ܗܝ ܕܘܟܬܐ ܚܕ ܗܕܟܐ، ܚܘܘܐ ܚܕ ܗܕܟܐ ܝܠܗ. ܗܘ ܥܒܪ ܡܐܟܐ ܗܝܟ ܡܢܕܝ ܠܐ ܗܘܐ. ܐܝܢܐ ܗܝ ܕܘܟܬܐ ܒܗܘܝܐ ܒܘܫ ܥܝܩܬܐ ܡܢ ܦܓܪܐ ܕܚܘܘܐ، ܒܘܫ ܥܝܩܬܐ، ܩܕ ܐܝܓܗ ܕܥܒܪ ܫܪܐ ܒܓܪܕܐ ܐܠܗ، ܩܕ ܓܠܕܐ ܕܝܗ ܫܪܐ، ܗܘ ܓܠܕܐ ܥܬܝܩܐ، ܡܬܝܡܘܢ ܒܠܐ، ܗܘ ܓܠܕܐ ܥܬܝܩܐ، ܗܘ ܓܠܕܐ ܕܝܗܘܐ ܚܙܕܘܓܐ، ܗܘ ܓܠܕܐ ܕܝܗܘܐ ܝܩܪܘܢܐ، ܐܘܐ ܒܥܐ ܫܠܚ ܠܗ ܩܕ ܚܕ ܓܠܕܐ ܚܕܬܐ ܒܬ ܗܘܝ ܠܗ ܐܠܗ. ܘܐܡܪܐ ܚܪܬܐ ܗܘܝܐ ܝܠܗ ܚܕܬܐ، ܗܘܝܐ ܝܠܗ ܡܢܕܪܫ ܚܝܠܢܐ، ܘܗܘܝܐ ܝܠܗ ܒܚܘܠܡܢܐ، ܝܥܢܝ ܣܠܡܬ ܝܠܗ ܒܐܡܪܐ. ܒܐܡܪܐ ܡܪܝ ܝܫܘܥ ܕܐܕ، ܒܐܡܪܐ ܡܘܕܝ ܒܥܐ ܡܠܦ ܠܢ ܒܕܐܗܐ ܡܪܢ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ؟ ܒܐܡܪܐ ܪܒܐ ܦܫܝܛܐܝܬ. ܒܐܡܪܐ ܐܝܓܗ ܕܝܠܗ ܒܐܡܪܐ ܩܬܢ ܙܐ ܥܒܘܪܘܢ ܡܢ ܬܪܥܐ ܥܝܩܐ. ܕܘܠܗ ܛܘܦܣܐ ܝܗܒܠܗ، ܝܥܢܝ ܕܐܟܝ، ܐܫܩܘܢ ܚܘܘܐ ܡܘ ܝܠܗ ܥܒܕܐ، ܥܒܘܪܘܢ ܡܢ ܬܪܥܐ ܥܝܩܐ. ܥܒܘܪܘܢ، ܠܐ ܥܒܘܪܘܢ ܗܕܟܐ. Strive، ܟܠܫܘܢ، ܚܘܘܐ ܝܗܘܐ ܟܠܘܫܐ ܩܕ ܥܒܪ ܡܢ ܕܗܘ ܬܪܥܐ ܥܝܩܐ. ܩܦܠܐܘܢ 7 ܡܬܝ 13، ܩܪܢܗ ܩܕ ܠܐ ܐܡܪܚ ܚܒܪ̈ܢܐ ܕܓܢܝ ܝܢܐ. ܥܒܘܪܘܢ ܬܪܥܐ ܥܝܩܐ، ܣܒܒ ܦܬܝܐ ܝܠܗ ܬܪܥܐ ܘܪܘܝܚܬܐ ܝܠܗ ܐܘܪܚܐ ܕܟܐ ܠܒܠܐ ܠܬܠܩܐ، ܘܪܒܐ ܝܢܐ ܐܢܝ ܕܟܐ ܐܙܠܝ ܒܝܗ. ܐܢ ܥܒܪ ܚܘܘܐ ܒܚܕ ܬܪܥܐ ܦܬܝܐ، ܗܘ ܓܠܕܐ ܗܪ ܕܗܘܐ ܬܡܐ ܒܠܟܐ ܕܡܐܬ ܓܘ ܕܗܝ ܥܬܝܩܘܬܐ، ܓܘ ܕܗܘ ܝܘܩܪܐ ܕܗܘ ܓܠܕܐ. ܘܡܘ ܝܠܗ ܐܗܐ ܬܪܥܐ ܥܝܩܐ؟ ܡܘܕܝ ܝܠܗ؟ ܫܒܘܩ ܡܢ ܥܓܙܝܬ̈ܐ، ܡܘ ܝܠܗ؟ ܥܓܙܝܬ̈ܐ، ܓܘܪ̈ܒܐ ܕܥܒܪܚ ܓܘܗ، ܡܠܝܨܝܬ̈ܐ ܕܥܒܪܚ ܓܘܗ، ܠܐ ܪܗܛܘܬܐ ܕܥܒܪܚ ܓܘܗ، ܕܒܝܚܘܬܐ ܕܓܪܓ ܕܒܚܚ ܠܗ، ܩܢܘܢ̈ܐ ܕܡܪܝܐ ܐܠܗܐ ܝܢܐ، ܩܢܘܢ̈ܐ ܕܥܕܬܐ ܝܢܐ. ܚܙܝܡܘܢ، ܐܬܝܬܐ ܠܒܝܬܐ ܕܡܪܝܐ ܐܠܗܐ ܚܕܟܡܐ ܦܠܛܐ ܡܢ ܕܗܝ ܬܢܒܠܘܬܐ، ܡܢ ܕܗܝ laziness، ܦܠܛܐ ܡܢܗ ܘܐܬܝܐ ܠܒܝܬܐ ܕܡܪܝܐ ܐܠܗܐ، ܩܕ ܐܢܝ ܝܘܩܪ̈ܐ، ܐܗܐ ܒܪܢܫܐ ܥܬܝܩܐ ܕܐܚܢܢ، ܐܦܢ ܫܘܠܚ ܠܢ ܓܘ ܡܥܡܘܕܝܬܐ ܩܕܝܫܬܐ، ܒܪܢܫܐ ܥܬܝܩܐ ܦܝܫ ܠܗ ܫܘܠܚܐ ܓܘ ܡܥܡܘܕܝܬܐ ܩܕܝܫܬܐ. ܐܝܢܐ ܡܢ ܣܒܒ ܕܒܨܘܪܘܬܢ، ܙܒܘܢܘܬܢ، ܪܙܝܐ ܕܝܢ، ܡܘܚܘܕܐ ܡܢܕܪܫ ܒܬ ܕܥܪܚ ܗܪ ܗܝ ܥܬܝܩܘܬܐ ܡܢܕܪܫ ܡܝܐ ܝܘܚ، ܒܬ ܕܥܪܐ ܝܘܚ ܡܢܕܪܫ ܐܢ ܚܝܢ. ܒܐܬܝܐ ܝܘܚ ܒܝܬܐ ܕܡܪܝܐ ܐܠܗܐ ܝܘܡܐ ܕܚܕܒܫܒܐ. ܨܘܡܐ، ܨܘܡܐ، ܕܩܡܢܘܟܘܢ ܐܝܡܢ، ܩܡܘܕܝ ܨܝܡܚ؟ ܨܘܡܐ، ܐܢ ܚܘܘܐ ܗܘܐ ܠܗ ܒܟܠܝܐ ܡܢ ܠܐ ܐܟܠܬܐ ܩܕ ܡܘ؟ ܩܕ ܗܘܐ ܚܐܨܪ ܩܕ ܥܒܪ ܓܘ ܕܐܗܐ ܣܦܝܩܘܬܐ ܥܝܩܬܐ، ܓܘ ܕܐܗܐ ܫܘܦܐ ܥܝܩܬܐ. ܚܘܘܐ ܗܘܐ ܠܗ ܒܨܝܡܐ. ܐܚܢܢ ܐܢ ܒܥܝܚ ܩܕ ܐܗܐ ܥܬܝܩܘܬܢ، ܐܗܐ ܓܠܕܐ ܕܝܠܗ ܫܗܘܬܢ، ܕܝܢܐ ܚܛܝܬܢ، ܕܝܢܐ ܒܨܘܪܝܬܢ، ܕܝܢܐ ܢܙܢܘܝܬܢ، ܕܒܥܝܚ ܪܦܚ ܠܗܘܢ، ܪܦܚ ܠܗܘܢ، ܐܘܦ ܐܚܢܢ ܓܪܓ ܗܪ ܗܘ ܡܢܕܝ ܥܒܕܚ ܠܗ. ܥܒܪܚ ܬܪܥܐ ܥܝܩܐ. ܥܒܪܚ ܬܪܥܐ ܥܝܩܐ. ܬܪܥܐ ܥܝܩܐ ܝܢܐ ܩܢܘܢ̈ܐ، ܩܢܘܢ̈ܐ ܕܥܕܬܐ. ܩܢܘܢ̈ܐ ܕܥܕܬܐ ܕܐܝܓܗ ܕܝܬ ܒܐܬܝܐ ܒܐܡܪܐ ܩܐ ܚܕ ܐܚܘܢܝ ܠܐ ܗܘܝܐ، ܐܝܬܐ ܩܡܘ ܠܐ ܗܘܝܐ؟ ܐܝܐ ܠܐ، ܚܪܬܐ ܒܬܫܝܪܐ ܝܠܗ، ܚܪܬܐ ܦܠܛܐ ܝܠܗ، ܚܪܬܐ ܥܕܬܐ ܒܫܒܩܐ ܝܠܗ ܟܠܗ. ܩܡܘ؟ ܩܢܘܢ، ܩܢܘܢ ܐܠܗܐ، ܬܫܒܘܚܬܐ ܠܫܡܗ، ܡܘܬܒ ܠܗ law. ܐܢܐ ܠܐ ܝܘܢ ܒܐܡܪܐ ܩܢܘܢ ܡܐܟ ܩܢܘܢ ܕܚܡܘܪܒܝ ܝܢ ܩܢܘܢ ܕܕܘܢܝܐ. ܠܐ، ܠܐ، ܠܐ. ܩܢܘܢ ܝܥܢܝ ܪܝܙܐ، ܚܘܫ ܐܡܪ ܪܝܙܐ ܡܘܬܒ ܠܗ. ܫܡܫܐ ܓܪܓ ܗܘܝܐ ܗܘܐ ܓܘ ܫܡܝܐ، ܠܐ ܠܐܪܥܐ. ܗܕܟܐ ܒܪܐ ܠܗ ܩܢܘܢ. There's a law, law of physics ܐܝܬܢ، law of astronomy ܐܝܬܢ. ܟܠ ܚܕ ܡܢܕܝ ܐܝܬ ܠܗ ܩܢܘܢ. Maths، ܡܬܡܬܝܩܝ، مشق، ܠܐ، ܐܝܐ homework ܝܠܗ، حساب، ܠܐ ܝܠܗ؟ ܐܝܬ ܠܗ ܩܢܘܢ. ܬܪܝ ܒܬܪܝ، ܡܘ ܒܬ ܥܒܕܬ؟ ܩܢܘܢ ܝܠܗ ܩܐ ܛܘܦܣܐ، ܡܐ ܬܪܝ ܩܝܣ̈ܐ، ܬܪܝ ܚܒܘܫ̈ܐ، ܘܬܪܝ ܚܒܘܫ̈ܐ ܐܚܪܢܐ، ܩܢܘܢ ܒܐܡܪܐ ܐܢܐ ܚܫܒܢܘܢ ܚܕ، ܬܪܝ، ܬܠܬܐ، ܐܪܒܥܐ ܗܘܐ ܠܗܘܢ. That's not racist. ܐܡܝܪܢ ܩܬܘܟܘܢ ܐܝܟ ܕܝܢܐ ܐܕܝܐ ܦܠܘܛܐ، ܒܐܡܪܐ ܠܐ، ܐܢ ܐܡܪܘܟ ܬܪܝ ܒܬܪܝ ܝܢܐ ܐܪܒܥܐ، ܐܝܐ racism ܝܠܗ. ܐܝܘ، ܡܪܢ ܐܬܐ. ܠܐ، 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 ܚܣ ܠܝ. ܐܢ ܐܬܐ ܡܪܢ ܟܠܢ ܓܘ ܓܗܢܐ ܕܠܥܠܡ ܝܘܚ. ܠܐ ܡܪܢ، ܡܪܝܚ ܒܝܢܘܟ، ܬܫܒܘܚܬܐ ܠܫܡܘܟ ܩܕܝܫܐ، ܬܫܒܘܚܬܐ ܠܫܡܘܟ. ܒܐܡܪܐ ܝܠܗ ܫܠܝܚܐ ܦܛܪܘܣ، ܒܐܡܪܐ ܝܠܗ ܠܐ ܝܠܗ ܐܠܗܐ ܡܪܩܘܠܐ ܕܝܠܗ ܡܘܪܩܠܢ، ܝܗܒܢ ܐܝܬ ܦܪܣܬ ܩܕ ܬܘܒܚ. ܚܩܪܐ ܠܫܡܘܟ ܩܕܝܫܐ، ܐܚܟܝ ܗܝܪܢ ܬܘܒܚ ܙܐ. ܗܝܪܢ، ܗܝܪܢ ܗܘܚ ܐܝܟ ܚܘܘ̈ܐ، ܥܩܠܕܪ̈ܐ ܐܝܟ ܚܘܘ̈ܐ، ܐܗܐ ܥܩܠܕܪܘܬܐ ܡܦܠܚܚ ܠܗ. So ܩܕ ܥܒܪܚ ܓܘ ܥܣܩܘܝܬ̈ܐ. ܐܝܡܢ ܕܥܒܪܬ ܓܘ ܥܣܩܘܝܬ̈ܐ، ܐܝܡܢ ܕܗܘܝܐ ܥܣܩܐ ܓܘ ܚܝܘܬܘܟ، ܠܐ ܐܝܡܢ ܕܥܒܕܬ ܟܦ ܓܘ ܕܘܢܝܐ. ܙܐ ܐܡܪܢܘܟܘܢ، ܟܦ ܓܘ ܕܘܢܝܐ، ܒܘܣܡܐ ܓܘ ܕܘܢܝܐ، ܫܠܡܐ ܠܘܟ ܕܐܟܝ، ܟܦܐ ܟܦܝ، فوق النخل فوق، ܝܥܢܝ ܥܠ ܐܝܠܢܐ ܕܚܘܪܡܐ. ܠܐ؟ خیلی خوبم، خیلی خوبم، شکر. ܚܕ ܐܒܗ̈ܬܐ ܕܥܕܬܐ ܒܐܡܪܐ ܚܕ ܡܫܝܚܝܐ ܗܝܟ ܥܕܢܐ ܓܪܓ ܠܐ ܐܡܪ ܐܢܐ ܨܦܝܝ ܝܘܢ. ܣܒܒ ܓܘ ܕܐܗܐ ܕܘܢܝܐ ܡܘܕܝ ܨܦܝܘܬܐ ܐܝܬܢ؟ ܓܘ ܕܐܗܐ ܚܛܝܘܬܢ ܡܘܕܝ ܨܦܝܘܬܐ ܐܝܬܢ؟ ܓܘ ܕܐܗܐ ܢܙܢܘܬܢ ܡܘܕܝ ܨܦܝܘܬܐ ܐܝܬܢ؟ ܓܘ ܓܘܪ̈ܒܐ ܘܓܘܢܓܪ̈ܐ ܘܥܣܩܘܝܬ̈ܐ ܕܚܘܪܢ ܡܘܕܝ ܨܦܝܘܬܐ ܐܝܬܢ؟ ܓܘܘܒܢ ܓܪܓ ܗܘܐ ܘܝܠܗ ܙܐ، ܗܐ، ܐܒܗ̈ܢ ܡܘܙܝܕܐ ܝܢܐ. ܐܚܟܝ، ܠܐ، ܐܒܗ̈ܢ ܠܐ ܝܢܐ ܡܘܙܝܕܐ، ܐܚܢܢ ܡܘܙܝܕܚ. ܕܐܟܝ؟ ܫܟܝܪܐ ܐܠܗܐ، ܐܚܟܝ ܓܪܓ ܐܡܪܬ. ܐܝܢܐ ܐܚܢܢ ܡܘܙܝܕܚ ܪܒܐ ܨܦܝܝ، ܫܟܝܪܐ ܐܠܗܐ. ܩܡܘ؟ ܩܡܘ؟ ܣܒܒ ܪܒܐ ܨܦܝܝ ܕܝܢ، ܪܒܐ ܨܦܝܝ ܩܡܘ؟ ܣܒܒ ܙܘܙ̈ܝ ܝܢܐ ܓܘ account ܕܝܝ، ܫܘܠܐ ܐܝܬ ܠܝ، ܟܐܦܝ ܒܣܡܬܐ، ܒܝܬܝ ܡܠܝܐ، ܐܟܠܬܝ ܬܡܐ، ܫܬܝܬܝ ܬܡܐ، ܓܘܠܝ ܠܐܟܐ، ܒܘܣܡܝ ܬܡܐ، ܟܠ ܡܕ ܒܥܝܢ ܥܒܕܢ ܛܪܢ ܟܐܦܝ ܒܕܐܗܐ ܕܘܢܝܐ، ܐܝܐ ܐܡܪܚ ܪܒܐ ܨܦܝܝ ܝܘܢ. ܐܝܢܐ ܐܒܗ̈ܐ ܒܐܡܪܐ ܝܢܐ ܠܐ. ܓܘܘܒܢ ܓܪܓ ܗܘܐ ܕܐܚܢܢ ܫܟܝܪܐ ܫܡܐ ܕܡܪܝܐ ܐܠܗܐ. So ܐܢ ܓܘ ܟܐܦ ܝܘܬ ܪܒܐ ܨܦܝܝ ܝܘܬ، ܙܐ ܐܘܦ ܟܐܦ. ܗܠܐ ܚܕܟܡܐ ܗܘܝܐ ܐܡܪܝ ܠܐ ܝܕܥܢ ܩܐ ܓܘ ܕܟܐܦ ܕܐܟܝ ܝܠܗ. ܒܒܝ ܚܕ ܟܐܦ ܝܠܗ. ܩܐ ܛܘܦܣܐ ܐܙ ܕܐܡܪ how are you, how is, how are you? ܕܐܡܪ ܐܢܫܐ, what are you talking about? How is inside your health? I don't know. I have to go and exam ܥܒܕܢ. ܠܐ ܝܠܗ؟ ܓܘ ܕܟܐܦܘܟ ܕܐܟܝ ܝܠܗ. Well، ܐܢ ܗܘܢ ܗܘܐ ܪܒܐ ܪܒܐ ܨܦܝܝ، ܝܥܢܝ ܗܝܟ ܡܪܥܐ ܠܝܬ ܠܝ ܐܢܐ، ܐܝܢܐ flu ܝܠܗ ܗܘܝܐ، allergy، ܦܘܪܦܣ ܠܢ ܡܢ حساسية، ܠܐ، حساسيات، ܦܘܪܦܣ ܠܢ، ܥܝܢܢ ܕܘܢܐ ܗܪ ܦܪܘܚ، ܗܪ ܦܪܘܚ، ܘܫܡܟܬܘܟ ܙܐ ܗܪ ܒܚܝܟܐ، ܠܐ؟ ܐܢܐ ܡܪ̈ܥܐ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܐܢܐ diseases، ܐܠܗܐ ܠܐ ܒܪܐ، ܐܠܗܐ ܠܐ ܝܗܘܐ ܒܪܝܐ ܐܢܐ ܡܢܕܝܢ̈ܐ. ܒܪܢܫܐ ܡܘܝܐ ܝܠܗ ܡܢ ܣܒܒ ܠܐ ܡܫܬܡܥܢܘܬܐ ܡܢ ܚܪܒܐ ܕܝܗ. So ܐܝܡܢ ܝܕܥܬ ܐܢܬ ܓܘ ܥܩܠܕܪܘܬܐ ܕܚܘܒܐ ܝܘܬ، ܐܝܟ ܥܩܠܕܪ ܕܚܘܒܐ، ܐܝܓܗ ܕܗܘܬ ܐܡܪܐ ܫܟܝܪܐ ܫܡܐ ܕܡܪܝܐ، ܐܝܢܐ ܥܓܘܙܬ. ܐܝܢܐ ܦܫܡܬ، ܛܘܒܐ ܠܕܐܢܝ ܕܦܫܡܝ ܠܚܛܝܬܘܟ. ܦܫܡܚ ܠܐܝܟܢܝܘܬܢ ܕܝܠܗ ܪܚܩܐ ܡܢ ܡܪܝܐ ܐܠܗܐ. ܦܫܡܚ ܕܠܐ ܡܨܚ ܦܚܠܚ. ܦܫܡܚ ܕܠܐ ܡܨܚ ܡܟܦܚ ܓܢܢ. ܐܗܐ ܫܘܗܪܐ، ܐܗܐ ܫܘܗܪܐ ܕܝܠܗ ܚܕ pump، ܚܕ energy ܩܐ ܬܠܚܬܐ، ܩܐ ܒܝܫܬܐ ܐܗܐ ܫܘܗܪܐ ܕܝܢ. ܦܫܡܬ ܘܓܢܓܪܬ. ܩܐ ܗܕܟ ܡܪܝ ܝܥܩܘܒ ܫܠܝܚܐ ܐܡܪܐ ܝܠܗ ܩܦܠܐܘܢ 12 ܓܪܓܐ ܕ21، James. ܚܕܟܡܐ ܝܐܡܪܝ ܝܥܩܘܒ ܝܠܗ Jacob، ܩܡܘ James؟ ܓܪܓ ܣܚܣܚ ܠܗ ܒܕܘܙܘܬܐ، ܐܢܐ ܓܪܓ ܚܙܢܗ ܩܡܘ ܝܥܩܘܒ ܫܠܝܚܐ ܦܝܫܐ ܝܠܗ ܩܪܝܐ، ܐܚܢܢ ܐܡܪܚ ܝܥܩܘܒ، Jacob، ܐܝܢܐ ܓܘ ܠܫܢܐ ܐܢܓܠܣܢܝܐ ܝܠܗ James. ܐܢ ܚܕ ܒܝܕܥܝܐ ܝܠܗ، ܪܒܐ ܒܚܕܢ، ܪܒܐ briefly، ܗܐ، ܠܐ copy, cut and paste ܠܐ ܥܒܕܝܬܘܢ. ܠܐ ܐܙܠܝܬܘܢ ܗܕܝܐ Google ܡܫܟܚܝܬܘܢ ܚܕ ܡܢܕܝ ܘ cut and paste. ܐܝܢ ܐܘܦ ܐܢܐ ܡܨܢ ܥܒܕܢܗ، ܐܝܢܐ ܚܕ ܡܢܕܝ ܩܕ ܩܪܝܬ ܡܢ ܐܒܗ̈ܬܐ ܕܥܕܬܐ، ܟܬܘܒ ܚܙܚ ܡܘ، ܐܢܐ ܗܕܟܐ ܒܬ ܣܚܣܢ. ܐܡܪܐ ܛܘܒܐ ܠܕܗܘ ܐܢܫܐ ܕܚܡܠ ܒܣܚܣܝܬ̈ܐ. ܚܡܠ ܓܘ ܕܐܢܐ ܣܚܣܝܬ̈ܐ. ܐܡܪܐ ܐܝܓܗ ܕܦܐܫ ܣܘܚܣܝܐ ܒܬ ܩܒܠ ܟܠܝܠܐ ܕܚܝ̈ܐ ܕܐܠܗܐ ܩܘܘܠ ܠܗ ܩܐ ܕܐܢܝ ܕܟܐ ܡܚܒܝ ܠܗ، ܡܚܒܝ ܠܗ. ܛܘܒܐ ܠܕܗܘ ܕܗܘܐ ܣܚܣܘܝܐ. ܛܘܒܐ ܠܕܗܘ ܕܐܡܪ ܕܐܟܝ ܗܘܐ ܦܘܪܦܣܐ، ܗܘܐ ܥܓܘܙܐ ܡܘܠܝܨܐ، ܐܡܪ ܫܟܝܪܐ ܫܡܐ ܕܡܪܝܐ ܐܠܗܐ. ܬܫܒܘܚܬܐ ܫܡܐ ܕܡܪܝܐ ܐܠܗܐ. ܓܘ ܪܙܝܐ ܕܡܪܝܐ. ܐܝܢܐ ܐܢܫܐ ܕܗܘ ܕܦܘܪܦܣܐ ܐܬ، ܐܢܐ ܚܝܘܟ ܡܘ ܝܠܗ؟ ܓܘ ܪܙܝܐ ܕܡܪܝܐ ܐܠܗܐ، ܬܫܒܘܚܬܐ ܫܡܐ ܕܡܪܝܐ ܐܠܗܐ. ܙܐ ܐܠܗܐ ܠܐ ܓܪܒ، by the way، ܐܡܢܘܟܘܢ. ܡܢܕܪܫ ܚܕܟܡܐ ܒܚܠܛܐ ܝܢܐ ܐܠܗܐ ܩܡ، ܚܕܟܡܐ clichés، ܐܢܐ ܓܪܓ ܚܕ ܚܘܪܙܐ ܗܘܐ، ܐܝ ܗܘܪ ܐܢܐ 400 ܚܘܪܙܐ ܝܠܗ. ܐܢܐ clichés. ܐܠܗܐ ܝܗܒܠ ܡܪܥܐ، ܐܠܗܐ ܝܗܒܠ ܕܪܡܢܐ. ܐܠܗܐ ܓܪܒ ܠܗ ܒܪܢܫܐ. ܐܢܐ ܟܠܗ ܕܪܩܘܒܠ ܟܬܒܐ ܩܕܝܫܐ ܝܢܐ، ܕܪܩܘܒܠ ܗܝܡܢܘܬܐ ܕܥܕܬܐ ܝܢܐ. ܟܬܒܐ ܩܕܝܫܐ ܠܐ ܓܪܒ ܐܚܘܢܘ̈ܬܝ ܚܬܘ̈ܬܝ. ܟܐ ܫܒܩ ܥܒܪܬ ܓܘ ܓܘܪܒܐ، ܫܒܩ ܠܘܟ. ܟܐ ܫܒܩ ܕܥܒܕܬ ܦܬܝܚܐ. ܚܕܟܡܐ ܓܗ̈ܐ ܫܒܩ ܠܘܟ ܐܢ ܚܝܠܘܟ ܒܝܫܐ ܙܐ ܕܐܙܠܬ ܒܬܪܗ. ܩܡܘܕܝ ܫܒܩ ܠܘܟ؟ ܩܕ ܡܕܥܪܘܟ، ܩܕ ܕܥܪܬ ܚܕܐ ܓܗܐ ܐܚܪܬܐ. ܣܒܒ ܒܝܕܥܝܐ ܝܠܗ ܩܕ ܗܘ ܡܢܕܝ ܕܥܒܕܬ ܠܐ ܝܠܗ ܨܦܝܝ ܩܬܘܟ، ܘܒܚܘܫ ܐܢܫܘܬܐ ܠܐ ܒܥܝܬ ܕܥܪܬ ܟܣ ܡܪܝܐ ܐܠܗܐ، ܗܪ ܒܥܝܬ ܠܗ ܡܢܕܝ ܕܝܘܟ، ܣܡܝ ܗܠܗ، ܣܡܝ ܗܠܗ، ܣܡܝ ܗܠܗ، ܐܢܐ ܒܥܝܢ ܐܙܠܢ ܩܐ ܓܢܝ. ܒܪܚܫܬ ܚܪܬܐ ܒܢܦܠܬ ܒܕܥܪܬ، ܗܝ ܥܕܢܐ ܒܥܝ، ܘܗܝ ܥܕܢܐ ܙܐ ܠܐ ܐܡܪ ܠܦ ܠܘܟ، ܚܝܪܐ ܠܘܟ ܡܠܚܘܟ. ܠܐ، ܠܐ ܐܡܪ، ܣܒܒ ܒܒܐ ܠܐ ܐܡܪ ܗܕܟܐ ܓܘ ܕܝܪܬܐ ܕܒܪܘܢܐ ܐܣܘܛܐ. ܗܪ ܐܡܝܪܗ ܡܝܡܘܢ، ܡܝܡܘܢ، ܕܘܠܗ ܕܥܪܗ ܒܪܘܢܝ ܡܝܬܐ ܗܘܐ ܚܝܠܐ ܘܬܠܝܩܐ ܗܘܐ ܦܝܫܠܗ ܡܫܝܚܐ. ܗܪ ܓܘ ܕܐܗܐ ܩܦܠܐܘܢ ܕܝܥܩܘܒ ܫܠܝܚܐ، ܩܦܠܐܘܢ 12 ܓܪܓܐ 13 ܒܐܡܪܐ، ܗܝܟ ܚܕ ܠܐ ܐܡܪ، ܐܝܓܗ ܕܝܠܗ ܦܝܫܐ ܓܘܪܒܐ، ܕܐܡܪ ܐܠܗܐ ܓܪܘܒܝ ܝܠܗ. ܣܒܒ ܐܠܗܐ ܠܐ ܦܐܫ ܓܘܪܒܐ ܒܒܝܫܬܐ، ܘܗܘ ܠܐ ܓܪܒ ܠܗܝܟ ܚܕ ܐܢܫܐ. ܓܘܪ̈ܒܢ ܡܘܕܝ ܝܢܐ؟ ܝܢܐ ܣܛܢܐ، ܕܫܡܢ، ܐܟܠ ܩܪܨܐ، ܡܓܠܛܢܐ، ܘܐܝܟܐ ܝܠܗ ܓܪܘܒܘܟ، ܐܝܟܐ ܝܠܗ ܡܚܝܘܟ؟ ܣܒܒ ܡܘ ܐܡܝܪܗ؟ ܡܪܝ ܝܥܩܘܒ ܫܠܝܚܐ ܒܐܡܪܐ، ܦܝܫܐ ܝܬܘܢ ܓܘܪܒܐ، ܣܒܒ ܫܗܘܬܝܬܘܟܘܢ ܒܝܫ̈ܐ ܕܐܝܬܠܘܟܘܢ. ܩܐ ܗܕܟ ܦܝܫܐ ܝܬܘܢ ܓܘܪܒܐ. ܘܐܢܐ ܕܐܟܝ ܒܬ ܐܬܝ، ܕܐܟܝ ܦܪܩܚ ܪܒܝ، ܕܐܟܝ ܦܪܩܢ ܡܢ ܕܐܗܐ، ܕܐܟܝ ܦܪܩܢ؟ ܗܝܟ ܥܕܢܐ ܠܐ ܦܪܩܬ ܡܢ ܓܘܪܒܐ. ܗܝܟ ܥܕܢܐ، ܣܒܒ ܙܒܘܢ ܝܘܚ، ܙܒܘܢ ܝܘܚ. ܟܡܝܠܘܬܢ ܟܐ ܐܬܝܐ ܒܝܫܘܥ ܡܫܝܚܐ. ܒܝܫܘܥ ܡܫܝܚܐ ܒܬ ܐܬܝܐ ܟܡܝܠܘܬܢ. ܐܘܦ ܐܒܗ̈ܬܐ ܩܕܝܫ̈ܐ ܐܡܝܪܘܟܘܢ ܝܢ، ܩܕܝܫܐ ܡܝܬܐ ܠܫܘܝܬܐ ܕܡܘܬܐ، ܦܬܐ ܠܓܠܘܓܐ، ܒܗܪܘܢܐ ܦܬܐ، ܐܡܪܐ ܝܢܐ ܡܘ ܩܡ ܐܡܪܬ ܠܢ؟ ܐܚܟܝ ܐܡܝܪܗ ܠܐ ܩܡ ܗܘܝ ܠܝ، ܐܡܝܪܐ ܗܘܐ ܠܐ ܩܡ ܗܘܝ ܠܝ ܥܕܢܐ ܡܠܝܢܬܐ ܩܕ ܬܒܒܢ. ܣܒܒ ܚܙܝ ܗܘ ܡܘ ܝܕܥ ܗܘܐ ܒܣ ܕܓܢܗ. ܐܝܢܐ ܡܛܝܐ ܗܘܐ ܠܕܗܝ ܩܕܝܫܘܬܐ ܕܡܪܝܐ ܐܠܗܐ ܕܪܙܝ ܗܘܐ ܕܒܝܗ. ܘܐܚܢܢ ܙܐ، ܗܪ ܐܝܟ ܕܐܗܐ ܚܘܒܐ، ܥܩܠܕܪ ܗܘܚ، ܕܐܘܦ ܐܚܢܢ ܣܢܝܩܐ ܝܘܚ ܐܗܐ ܥܒܕܚ ܠܗ ܐܚܢܢ. ܠܐ ܝܘܢ ܒܐܡܪܐ ܐܙܠܚ ܥܒܪܚ ܓܘ ܟܐܦ̈ܐ، ܠܐ، ܗܕܟ ܗܡܙܡܚ ܕܐܟܝ. ܐܢ ܩܪܚ ܩܘܠܣܝ̈ܐ، ܐܓܪܬܐ ܕܡܪܝ ܦܘܠܘܣ ܫܠܝܚܐ ܩܐ ܩܘܠܣܝ̈ܐ ܩܦܠܐܘܢ 3 ܓܪܓܐ 8 ܘ10 ܗܘܐ ܝܠܗ ܒܐܡܪܐ، ܒܐܡܪܐ: ܐܝܢܐ ܐܕܝܐ ܪܦܝܡܘܢ ܐܝܕܐ ܡܢ ܕܐܢܝ ܡܢܕܝܢ̈ܐ، ܚܡܬܐ، ܟܪܒܐ، ܒܝܫܘܬܐ، ܓܘܕܦܐ، ܗܡܙܡܢ̈ܐ ܫܚܬܢ̈ܐ ܕܦܠܛܝ ܡܢ ܦܘܡܘܟܘܢ. عزيزي، حياتي، ܠܒܝ، ܣܒܪܬܐ ܠܐ ܝܠܗ ܐܘܪܙܘܬܐ. ܣܒܒ ܚܣ ܠܝ ܡܘܦܠܚ ܠܘܟ ܣܡܟܬ، ܡܘܦܠܚ ܠܘܟ ܐܝܬ، ܡܘܦܠܚ، ܐܝܐ ܠܐ ܝܠܗ ܐܘܪܙܘܬܐ. This is not، ܐܝܐ ܝܠܗ ܒܝܫܬܐ. It's an abomination ܟܣ ܡܪܝܐ ܐܠܗܐ. ܘܚܪܬܐ ܒܬ ܐܬܬ ܗܪ ܗܘ ܝܘܡܐ، ܚܕܒܫܒܐ ܒܬ ܐܬܬ، ܐܘܢ ܕܒܫܡܝܢ̈ܐ ܕܩܕ، ܐܬܐ ܡܘ ܡܢ ܩܕܡ ܥܕܢܐ ܦܘܡܘܟ ܟܘܦܠܢܐ ܒܚܒܪ̈ܢܐ ܕܣܒܪܝܬܐ. ܪܦܝܡܘܢ، ܪܦܝܡܘܢ. ܚܕܟܡܐ ܓܗ̈ܐ ܝܘܢ ܗܡܙܘܡܐ ܡܢ ܚܕܟܡܐ ܕܘܣܬ̈ܐ، ܡܘܬܝܢܐ ܝܠܝܦܐ ܟܣܠܝ ܙܐ ܝܗܘܝ ܨܒܘܪܐ، ܝܡܢ ܒܣ ܐܚܢܢ، ܚܙܝ، ܝܡܢ ܨܒܪܬ ܐܢܐ ܒܕܘܪܢ ܬܠܝܦܘܢ، ܒܣ ܓܪܓ ܬܘܒܬ ܐܬ ܓܪܓ ܚܘܣܝܐ ܩܪܝ ܐܠܘܟ. ܒܣ ܨܒܪ. ܠܐ ܐܚܢܢ ܪܒܝ ܝܕܥܬ، ܠܐ، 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 ܗܐ، ܗܐ، ܘܠܐ ܡܗ، ܗܐ، ܗܐ. ܠܐ، ܓܪܓ ܩܛܥܬ. ܩܛܥܬ ܠܗ، ܘܝܠܗ ܒܐܡܪܐ ܡܪܝ ܦܘܠܘܣ ܫܠܝܚܐ. ܩܛܥܬ ܠܗ، ܣܒܒ ܐܘܐ ܝܠܗ ܗܘ ܓܠܕܐ ܕܝܠܗ ܗܕܟܐ ܡܝܩܪܘܢܘܟ ܡܢܦܘܠܘܟ، ܐܝܓܗ ܕܟܠܬ ܩܡ ܡܪܢ ܝܫܘܥ ܡܫܝܚܐ، ܦܬܘܟ ܬܘܝܐ ܟܘܡܬܐ، ܠܐ ܡܨܬ ܓܫܩܬ. ܡܘ ܒܐܡܪܬ؟ ܐܝ ܫܘܒܚܐ ܠܫܡܘܟ ܐܬܐ ܠܘܟ، ܒܐܡܪ ܒܕܐܗܐ ܦܘܡܐ ܦܬܝܠܐ ܘܟܘܦܠܢܐ ܘܫܘܚܬܢܐ، ܠܐ ܡܠܐ ܫܡܝ، ܡܠܐܟ̈ܐ ܒܬ ܥܒܕܝ. ܚܠܨ ܫܪܩܝ ܠܢ ܒܬܪ ܚܕ ܐܠܗܐ ܒܐܡܪܝ ܫܡܐ ܕܐܠܗܐ ܠܐ ܡܠܐ ܓܘ ܕܐܗܐ ܦܘܡܐ ܟܠܝܦܐ، ܟܘܦܠܢܐ، ܡܢ ܚܕ ܥܝܢܐ ܡܝܐ ܡܠܚܐ، ܡܝܐ ܚܕ ܡܚܠܝܐ ܘܡܝܐ ܡܠܘܚܐ ܒܬ ܦܠܛܝ. ܐܝܢܐ ܐܕܝܐ ܪܦܝܡܘܢ ܐܢܐ ܡܢܕܝܢ̈ܐ ܡܢܘܟܘܢ، ܚܡܬܐ، ܟܪܒܐ، ܐܢܐ ܪܒܐ ܟܪܒܢ. ܐܢܬ ܐܡܝܪܘܟ ܪܒܐ ܟܪܒܢ. ܐܢܐ ܪܒܐ ܟܪܒܢ. ܐܝܐ ܝܢܐ. Doesn't mean it's okay. ܚܝܝ ܝܘܬ ܡܘܕܘܝܐ، ܥܙܝܙܝ ܗܘܝܐ. ܐܢܬ ܝܘܬ ܡܘܕܘܝܐ، ܐܢܐ ܪܒܐ ܟܪܒܢ. Okay. ܗܕܝܐ ܡܘ ܥܒܕܬ؟ ܡܘܕܝ ܠܘܟ ܟܪܘܒܐ ܕܚܡܬܐ؟ ܬܘܒ ܡܘ ܥܒܕܢ؟ ܥܒܘܕ ܐܝܟ ܕܐܗܐ ܚܘܘܐ ܕܝܠܗ ܥܒܕܐ. ܗܡܙܡܢ̈ܐ ܫܚܬܢ̈ܐ ܕܦܠܛܝ ܡܢ ܦܘܡܘܟܘܢ، ܠܐ ܕܓܠܝܬܘܢ ܚܕ ܠܗܘ ܐܚܪܢܐ، ܣܒܒ ܫܘܠܚ ܠܘܟܘܢ ܒܪܢܫܐ ܥܬܝܩܐ ܓܘ ܦܘܠܚܢܗ، ܫܘܠܚ ܠܘܟܘܢ ܓܘ ܡܥܡܘܕܝܬܐ، ܦܝܫܠܗ ܫܘܠܚܐ، ܩܡܘ ܝܬܘܢ ܡܬܠܐ ܒܠܒܫܐ ܚܕܐ ܓܗܐ ܐܚܪܬܐ؟ ܪܦܝܡܘܢ ܐܝܕܐ. ܕܐܝܟ ܕܐܗܐ ܚܘܘܐ ܐܚܢܢ ܡܘ ܓܪܓ ܥܒܕܚ؟ ܡܘ ܥܒܕ ܠܗ ܡܢ ܩܕܡ ܕܥܒܪ ܗܘܐ ܓܘ ܕܐܢ ܟܐܦ̈ܐ؟ ܨܡ ܠܗ. 40 ܝܘܡܢ̈ܐ ܠܐ ܐܟܠ ܠܗ. How ironic، 40 ܝܘܡܢ̈ܐ. ܗܕܝܐ ܐܝܐ 40 ܝܠܗ ܝܢ ܠܐ ܝܠܗ؟ ܨܡ ܠܗ. ܚܕ ܝܘܡܐ، ܚܕ ܝܘܡܐ، ܚܕ ܝܘܡܐ ܠܐ ܐܟܠ ܠܗ. ܐܝܢܐ ܚܘܫܘܢ ܥܒܘܕܘܢ Google، ܐܡܪܐ ܟܠܐ ܡܢ ܐܟܠܬܐ ܐܗܐ ܚܘܘܐ. ܕܐܟܝ ܡܘ ܥܒܕܢ ܪܒܝ، ܐܢܐ ܡܘ ܥܒܕܢ؟ ܗܕܟܐ ܝܠܗ. ܨܘܡ، ܨܘܡܐ. ܩܡܘ ܨܘܡܐ؟ ܗܕܐ ܐܢܐ ܦܐܡܢܘܟ ܩܡܘܕܝ ܨܘܡܐ. ܩܡܘ؟ ܣܒܒ ܠܐ ܝܠܗ ܚܕ ܐܢܫܐ ܕܝܠܗ ܥܓܙܘܟ، ܚܕ ܐܢܫܐ ܕܝܠܗ ܥܓܘܙܘܟ، ܚܕ ܐܢܫܐ ܕܝܠܗ ܡܟܘܦܘܟ، ܫܩܠܬ ܚܕ baseball bat، ܐܙܠܬ ܬܩܠܬ ܕܪܐ ܘܓܪܡ ܡܚܬ ܓܘ ܦܬܗ. ܠܐ ܝܠܗ. ܠܐ ܝܠܗ ܚܕ ܐܢܫܐ ܕܝܠܗ ܓܢܝܒܐ ܙܘܙܘܟ ܣܒܒ drugs ܕܝܘܟ ܐܘܢ ܝܠܗ ܫܩܝܠܐ، ܐܙܠܬ ܫܩܠܬ ܕܒܢܓܐ ܐܙܠܬ ܩܛܠܬ ܠܗ. ܠܐ ܝܠܗ. ܐܢܬ ܥܒܪܬ ܓܘ ܦܠܫܐ ܡܢ ܡܢܝ؟ ܡܢ ܣܛܢܐ. ܘܕܥܒܪܬ ܓܘ ܦܠܫܐ ܡܢ ܣܛܢܐ ܣܒܒ ܕܫܡܢ، ܐܗܐ ܙܒܘܢܘܬܘܟ ܝܠܗ، ܘܣܛܢܐ ܗܘܐ ܠܗ ܟܠ ܝܘܡ ܬܡܐ ܡܚܝܐ ܣܒܒ ܢܙܢܘܬܐ ܕܙܒܘܢܘܬܐ ܕܝܘܟ، ܬܡܐ ܝܠܗ ܓܪܘܒܘܟ، ܐܠܗܐ ܙܐ ܒܫܒܩܘܟ ܝܠܗ ܩܕ ܕܥܪܬ ܬܘܒܬ. ܘܒܥܝܬ ܐܢܬ ܐܗܐ ܐܕܝܐ ܡܟܠܬ ܠܗ ܣܛܢܐ، ܡܢ ܩܕܡ ܡܟܠܬ ܠܗ ܓܪܓ ܐܗܐ ܪܦܬ ܠܗ، ܚܪܬܐ ܣܛܢܐ ܐܝ، ܟܐ ܝܠܗ ܐܝ target، ܐܝ ܕܡܚܝ ܗܢܐ ܐܠܗ، ܚܙܝܬܘܢ ܐܝ ܓܠܘܠ. ܟܐ ܝܠܗ؟ ܠܝܬܢ ܐܚܪܢܐ. ܠܐ، ܚܫܬܐ ܝܠܗ، ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ. ܒܪ̈ܚܡܐ، ܒܫܦܩܬ، ܒܚܝܠܐ ܕܝܗ ܐܚܟܝ، ܘܒܚܝܠܐ ܕܨܘܡܐ، ܩܐ ܕܐܢܝ ܕܝܢܐ ܡܣܠܘܝܐ ܨܘܡܐ، ܒܚܝܠܐ ܕܨܘܡܐ ܕܡܪܢ ܝܫܘܥ ܡܫܝܚܐ. ܩܡܘ؟ ܐܘܢ ܣܢܝܩܐ ܝܗܘܐ ܕܨܝܡ ܗܘܐ، ܣܒܒ ܣܛܢܐ ܪܒܐ ܒܘܫ ܚܝܠܢܐ ܝܗܘܐ ܡܢ ܠܗ ܚܣ ܠܝ، ܣܒܒ ܐܘܢ ܐܝܬ ܗܘܐ ܠܗ ܬܚܡܢܝܬ̈ܐ ܘܫܗܘܬܝܬ̈ܐ، ܚܣ ܠܝ ܝܐ ܡܪܝܐ ܡܫܝܚܐ، ܐܝܬ ܗܘܐ ܠܗ ܬܚܡܢܝܬ̈ܐ ܘܫܗܘܬܝܬ̈ܐ ܒܝܫ̈ܐ، ܓܪܓ ܨܝܡ ܗܘܐ، ܪܦܝ ܗܘܐ ܠܗܘܢ ܩܕ ܓܠܒ ܗܘܐ. ܠܐ، ܠܐ، ܐܠܗܐ ܝܠܗ، ܐܠܗܐ ܝܠܗ، ܕܘܡܪܐ ܝܠܗ ܘܓܒܐ ܝܠܗ، ܚܩܪܐ ܠܫܡܐ ܕܡܪܝܐ ܡܫܝܚܐ، ܐܠܗܐ ܝܠܗ. ܠܐ، ܐܝܢܐ ܣܒܒ ܠܒܫ ܠܗ ܐܗܐ ܦܓܪܐ ܙܒܘܢ، ܟܘܦܠܢܐ، ܚܛܝܐ، ܗܐ، ܨܡ ܠܗ ܩܕ ܡܠܦ ܩܬܝ ܘܩܬܘܟ. ܠܐ ܝܠܗ ܥܢܬܪ ܗܘܬ ܐܢܐ ܚܙܝܡܘܟ ܬܘܢ ܣܛܢܐ، ܐܡܝܪܘܟܘܢ ܝܢ ܪܒܐ ܐܬܝܐ ܝܢܐ ܠܡܫܝܚܐ، ܬܘܒܐ ܝܢܐ، ܚܪܬܐ ܒܬܪ ܚܕ ܫܢܬܐ ܚܫܝܒܐ ܝܢܐ ܐܚܪܢܐ ܐܢܐ ܗܕܝܐ I'm untouchable، ܐܢܐ ܗܝܟ ܚܕ ܠܐ ܡܨܐ ܒܝ. ܐܙܠܢ ܚܕ ܟܣܐ ܡܒܣܡܢ ܓܘ ܕܘܢܝܐ، ܚܘ ܠܐ ܝܠܗ ܡܫܝܚܐ ܐܚܟܝ ܐܡܝܪܐ ܕܐܟܝ، ܕܐܟܝ. ܡܫܝܚܐ ܐܡܝܪܐ ܝܠܗ ܠܐ، ܠܐ ܐܙܠܬ ܓܘ ܕܐܢܝ ܕܘܟܢ̈ܐ ܩܕ ܒܬ ܬܠܚܝ ܠܘܟ. ܣܒܒ ܚܫܒܢ ܐܚܪܢܐ ܐܢܐ، ܣܒܒ ܬܪܝ ܓܪ̈ܓܐ ܕܝܘܢ ܒܝܕܥܝܐ، ܘܐܢܐ ܒܝܕܥܝܐ ܝܘܢ ܫܦܩܬ ܡܘܕܝ ܝܠܗ، ܗܕܐ ܒܬ ܐܙܠܢ ܐܢܐ ܫܩܠܢ، I'll take on Satan. Don't even do that. ܠܐ ܩܝܡܝܬܘܢ ܕܪܩܘܒܠ ܒܝܫܬܐ. ܨܝܡ ܠܗ. ܐܘܦ ܐܚܢܢ ܓܪܓ ܨܝܡܚ. ܘܐܗܐ ܘܦܠܫܢ ܡܢ ܡܢܝ ܚܘܪܐ؟ ܐܢܝ ܓܘܪ̈ܒܢ ܒܥܝܚ ܫܠܚܚ ܠܗܘܢ ܐܗܐ ܟܘܬܫܐ ܕܥܒܪ ܓܘ ܕܐܗܐ ܬܪܥܐ ܥܝܩܐ، ܕܡܘܕܝ ܝܠܗ؟ ܡܢ ܕܫܡܢ ܝܠܗ ܒܥܝܬ ܕܥܒܪܬ ܒܝܗ ܩܕ ܓܠܒܬ ܠܗ ܒܝܫܘܥ ܡܫܝܚܐ، ܒܫܡܐ ܕܝܫܘܥ ܡܫܝܚܐ، ܒܚܝܠܐ ܕܝܫܘܥ ܡܫܝܚܐ، ܘܒܨܠܘ̈ܬܐ ܕܟܠܗ ܩܕܝܫ̈ܐ ܕܝܢܐ ܓܘ ܡܠܟܘܬܐ، ܓܘ ܦܪܕܝܣܐ ܕܐܠܗܐ ܨܠܘܝܐ ܡܢ ܓܒܢ. ܡܬܝ ܩܦܠܐܘܢ 10 ܓܪܓܐ ܕ29، ܐܝܓܗ ܬܠܡܝ̈ܕܐ ܠܐ ܡܨܝ ܠܗܘܢ ܒܣܡܝ ܠܗ ܗܘ ܫܝܕܢܐ، ܗܘ ܕܐܝܬ ܗܘܐ ܠܗ ܕܝܘܐ، ܐܡܝܪܗܘܢ: ܡܪܢ، ܩܡܘ ܐܚܢܢ ܠܐ ܡܨܝ ܠܢ ܕܒܣܡܚ ܠܗ؟ ܐܡܝܪܗ: ܣܒܒ ܟܡ ܗܝܡܢܘܬܘܟܘܢ. ܐܝܓܗ ܕܩܪܗ ܒܥܝܢܐ ܘܐܡܝܪܗ، ܡܬܝ 9، 29. ܐܝܢܐ ܐܗܐ ܬܗܪ، ܡܬܝ 9، yeah، 9:29. ܐܝܓܗ ܕܩܪܗ ܒܥܝܢܐ ܘܐܡܝܪܗ: ܐܚܬܘܢ ܡܢܘܟ ܗܘܝ ܠܘܟ ܒܝ. Okay، ܠܐ ܝܠܗ، ܠܐ ܝܠܗ ܠܐܟܐ. ܐܝܢܐ ܐܝܓܗ ܕܝܠܗ ܡܝܐ ܝܠܗ ܗܘ ܒܒܐ ܒܪܘܢܐ، ܐܡܪܐ: ܡܘܝ ܠܝ ܩܡ، ܗܪ ܓܘ ܡܬܝ ܝܠܗ، ܡܘܝ ܠܝ ܩܐ ܬܠܡܝ̈ܕܘܟ ܠܐ ܡܨܝ ܠܗܘܢ ܒܣܡܝ ܠܗ. ܡܪܢ ܒܣܘܡܐ ܝܠܗ، ܐܡܪܢ: ܩܡܘ ܠܐ ܡܨܝ ܠܢ ܒܣܡܚ ܠܗ؟ ܣܒܒ ܐܡܪܐ ܙܒܘܢܘܬܐ ܕܗܝܡܢܘܬܘܟܘܢ. ܘܕܗܘ ܐܢܫܐ ܝܗܘܐ ܙܐ ܒܘܫ ܙܘܕܐ، ܗܐ، ܩܐ ܕܗܘ ܡܪܢ ܡܢܚܘܣܐ ܝܠܗ. ܐܝܢܐ ܐܡܝܪܗ: ܐܗܐ ܬܗܪ، ܐܗܐ ܬܗܪ، ܐܗܐ ܫܝܕܐ، ܐܗܐ ܕܝܘܐ، ܣܛܢܐ، ܠܐ ܦܠܛ ܐܠܐ ܒܨܠܘܬܐ ܘܨܘܡܐ. ܗܕܝܐ ܒܠܟܐ ܕܓܘ ܕܐܗܐ ܠܐ ܡܫܟܚܝܬܘܢ ܚܒܪܐ ܕܨܘܡܐ. ܘܓܘ ܚܕܟܡܐ ܚܕܬܝܬ̈ܐ ܫܩܝܠܐ ܝܢܐ ܨܘܡܐ، ܣܒܒ ܠܐ ܗܡܢܝ ܒܨܘܡܐ. ܐܚܢܢ ܠܐ ܠܙܡ ܨܝܡܚ. ܐܠܗܐ ܒܪܟ. ܠܐ ܨܘܡ، ܐܢܐ ܒܨܝܡ. ܗܘܐ ܠܗ ܣܘܪܓܕܐ ܕܥܕܬܐ، ܗܘܐ ܠܗ ܡܚܙܘܝܐ 364 ܝܘܡܢ̈ܐ، ܟܡܐ 363 ܝܘܡܢ̈ܐ ܙܘܕ، ܨܘܡܐ ܝܠܗ، ܐܢܐ ܒܨܝܡ، ܣܒܒ ܡܪܢ ܨܝܡ ܠܗ، ܐܢܐ ܒܨܝܡܢ. ܐܝܓܗ ܐܢܬ ܠܐ ܒܥܝܬ ܨܝܡܬ، ܠܐ ܐܡܪܬ ܨܘܡܐ ܠܐ ܝܠܗ ܠܙܡ. ܐܢܬ ܩܬܘܟ ܐܡܘܪ ܠܐ ܒܥܝܢ. ܡܘ ܬܠܐ ܠܐ ܝܗܘܐ ܡܛܝܐ ܠܩܢܛܦܬܐ، ܐܡܝܪܐ: ܚܡܘܨܬܐ ܝܠܗ. ܠܐ، ܐܢܬ ܠܐ ܡܛܝܐ ܠܘܟ ܒܒܝ. ܐܢܬ ܠܐ ܒܥܝܬ، ܠܐ ܡܟܪܝ ܠܗ ܩܐ ܟܠܗ. ܐܢܬ ܠܐ، ܚܕܟܡܐ ܠܐ ܒܥܝ، ܠܐ ܝܢܐ ܡܨܝܐ ܥܒܪܝ، ܐܡܪܐ ܟܠܝ ܝܢܐ ܩܡ ܬܪܥܐ ܡܪܢ. ܠܐ ܓܢܝܗܝ ܥܒܪܢ، ܠܐ ܒܫܒܩܢ ܐܢܫ̈ܐ ܐܬܝ ܥܒܪܝ. ܒܨܘܡܐ. ܐܢ ܚܘܘܐ، ܗܕܝܐ ܚܙܝ ܕܐܟܝ ܡܘܢܚܣ ܠܗ ܩܐ ܕܐܢܝ ܕܝܢܐ ܡܣܠܘܝܐ ܨܘܡܐ. ܕܘܠܗ ܐܕܝܘܡ ܡܪܢ ܡܢܚܘܣܢ ܝܠܗ ܒܗܡܙܡܢ ܕܡܪܝܐ. ܐܢ ܗܡܙܡܢ ܕܡܪܝܐ ܝܠܗ ܩܐ ܡܢܚܣܬܐ، ܩܐ ܬܠܡܬܐ، Ephesians 3:16، ܩܐ ܡܢܚܣܬܐ، ܩܐ ܬܠܡܬܐ، ܩܐ ܡܕܪܣܬܐ، ܕܘܠܗ ܗܡܙܡܢ ܕܡܪܝܐ ܡܕܪܘܣܢ. ܩܕ ܚܘܘܐ ܝܨܝܡ، ܠܐ، ܝܨܝܡ، ܠܐ ܐܡܪܐ ܝܐ ܟܠܝ ܗܕܟܐ، ܝܐ ܡܪܝܐ ܩܒܠ ܨܘܡܝ، ܡܐ ܐܠܗ ܨܘܡܐ ܪܒܐ ܝܠܗ ܩܝܡܢ ܐܙܠܢ، ܠܐ، ܠܐ، ܝܥܢܝ ܠܐ ܐܟܠ، ܝܥܢܝ abstinence، ܠܐ ܐܟܠ. ܩܕ ܥܒܪ ܓܘ ܕܐܗܐ ܟܘܬܫܐ. ܐܢ ܚܘܘܐ ܥܒܕܐ ܝܠܗ ܐܗܐ ܫܘܠܐ، ܒܣ ܐܢܐ ܡܢܝ ܝܘܢ ܩܕ ܠܐ ܥܒܕܢ ܗܘ ܫܘܠܐ؟ ܗܠܐ ܚܣ ܠܝ ܕܐܡܪܢ ܐܗܐ، ܐܢ ܡܪܢ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ ܨܝܡ ܠܗ، ܐܢܐ ܡܢܝ ܝܘܢ ܕܠܐ ܨܝܡܢ؟ ܣܒܒ ܐܢܐ ܐܝܬ ܠܝ ܚܝܠܐ ܒܝܫܘܥ ܡܫܝܚܐ، ܐܝܢܐ ܡܪܢ ܗܘܐ ܠܗ ܒܐܡܪܐ، ܒܐܡܪܐ ܗܐ ܚܝܠܐ ܐܝܬ ܠܘܟ، ܐܝܢܐ ܠܝܬ، ܐܝܬ ܠܘܟ ܚܝܠܐ ܒܝܫܘܥ ܡܫܝܚܐ، ܐܝܢܐ ܐܝܬ ܠܘܟ ܫܟܝܘܬܐ، ܐܝܬ ܠܘܟ ܙܒܘܢ ܝܘܬ ܗܠܐ، ܙܒܘܢ ܝܘܬ ܗܠܐ، ܐܝܟ ܫܡܥܘܢ ܝܘܬ، ܐܝܓܗ ܕܒܟܠܝܐ ܝܘܬ ܠܡܝ̈ܐ ܚܕ ܒܚܕ ܓܗܐ ܓܫܘܩܐ ܝܘܬ، ܐܝ ܘܒܬܠܚܐ ܝܘܬ، ܟܠܢ ܗܕܟܐ ܝܘܚ. ܐܢ ܐܝܬܢ ܚܕ ܐܡܪ ܠܐ، ܐܢܐ ܟܪܝ ܠܝ ܡܝ̈ܐ، ܐܝܟ ܫܡܥܘܢ ܠܐ ܓܫܩܢ، ܐܢܐ ܓܘ ܚܝܘܬܝ ܐܚܪܢܐ ܕܘܢ ܡܛܝܐ، ܩܕ ܐܢܐ ܐܚܪܢܐ ܓܫܩܢ ܐܚܟܝ ܠܡܫܝܚܐ. No, no, no. ܗܘ ܕܝܠܗ ܟܠܝܐ، ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ، ܐܠܦ ܩܘܪ̈ܢܬܝܐ 10، ܗܘ ܕܝܠܗ ܟܠܝܐ ܗܘܐ ܗܫܝܪ ܠܐ ܢܦܠ. ܗܘܐ ܗܫܝܪ. ܠܐ ܚܫܒܚ ܓܢܢ ܩܕ ܐܢܐ ܡܛܝܐ، ܦܘܠܘܣ ܫܠܝܚܐ ܓܢܗ ܗܘܐ ܠܗ ܒܐܡܪܐ، ܐܢ ܡܛܝܢ ܗܠܐ ܠܐ ܝܕܥܢ. ܗܠܐ ܠܐ ܝܕܥܢ. ܚܕ ܡܢܕܝ ܒܝܕܥܝܢ، ܒܠܝ ܝܠܗ ܠܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ. ܣܒܒ ܐܚܢܢ ܒܩܝܡܐ ܝܘܚ ܕܪܩܘܒܠ ܣܛܢܐ، ܘܓܪܓ ܥܒܕܚ ܠܗ ܒܨܘܡܐ. ܚܕ ܕܝܠܝܬܐ ܐܚܪܬܐ، ܗܕܝܐ ܐܝܐ ܚܙܝܡܘܢ، ܘܚܘܫܘܢ ܡܢܕܪܫ Google ܥܒܘܕ. ܒܐܡܪܐ ܚܘܘܐ ܐܝܓܗ ܕܫܬܐ ܡܝ̈ܐ، ܟܟ̈ܐ، ܐܢ fangs، ܐܢ ܡܢܝܣ ܒܝܗ، ܟܟ̈ܐ ܟܐ ܡܥܒܪܘܢ ܓܘ ܕܗܘ ܫܘܦܐ ܕܟܟ̈ܐ، ܝܥܢܝ ܚܕ ܬܪܝ ܒܙܙ̈ܐ ܝܢܐ، ܘܝܢܐ ܨܠܝܐ ܟܟ̈ܐ، ܟܐ ܡܥܒܪܘܢ ܘܚܪܬܐ ܟܐ ܫܬܐ ܡܝ̈ܐ. ܟܟ̈ܐ ܠܐ ܡܨܐ ܐܙܠ ܫܬܐ ܡܝ̈ܐ. ܟܟ̈ܐ ܟܐ ܡܥܒܪܘܢ ܘܚܪܬܐ، ܒܐܡܪܐ ܟܐ ܫܬܐ ܠܡܝ̈ܐ. ܗܕܟܐ ܒܐܡܪܐ ܝܠܗ ܡܪܝ ܝܫܘܥ ܕܐܬ، ܒܐܡܪܐ ܐܢܝ ܕܝܢܐ ܡܗܘܡܢ̈ܐ ܒܫܡܐ ܕܝܫܘܥ ܡܫܝܚܐ، ܕܒܥܝ ܚܕ ܫܬܝ ܡܢ ܡܝ̈ܐ ܕܚܝ̈ܐ ܐܒܕܝܢܝ̈ܐ، ܕܝܠܗ ܫܦܩܬ ܕܡܪܢ ܝܫܘܥ ܡܫܝܚܐ، ܕܝܠܗ ܝܣܘܪܐ ܥܡ ܡܪܢ ܝܫܘܥ ܡܫܝܚܐ، ܕܝܢܐ ܪ̈ܚܡܐ ܘܚܢܢܐ ܘܚܘܒܐ ܕܡܪܢ ܝܫܘܥ ܡܫܝܚܐ. ܓܪܓ ܐܗܐ ܡܢܕܝ ܥܒܕܝ ܠܗ، ܕܐܢܝ ܟܟ̈ܐ ܡܕܡܘܝܐ ܝܢܐ ܡܢܕܪܫ ܒܫܗܘܬܝܬ̈ܐ ܕܦܓܪܐ ܟܘܦܠܢܐ ܫܪܝܚܐ، the fleshly lusts. ܠܐ ܝܘܢ ܒܐܡܪܐ ܐܟܠܬܐ، ܗܐ، fleshly lust، ܫܪܝܚܘܬܐ، ܫܪܝܚܘܬܐ. ܡܨܘܝܬܐ ܕܚܒܪܘܟ، ܦܓܪܘܟ، ܡܨܘܝܬܐ ܕܒܘܣܡܐ ܦܓܪܢܝܐ ܕܐܠܗܐ ܐܚܟܝ ܝܗܒܠ ܦܣܣܐ ܩܐ ܓܒܪܐ ܘܒܟܬܐ، ܐܙܠܬ ܥܒܕܬ ܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܦܪ̈ܝܫܐ ܦܪ̈ܝܫܐ. ܒܐܡܪܐ ܗܘ ܕܒܥܐ ܗܘܐ ܓܘ ܕܐܗܐ، ܓܪܓ ܐܢܐ ܟܦܠܘܝܬ̈ܐ ܡܢܕܪܫ ܘܐܢܐ ܚܛܝܬ̈ܐ، ܐܢܐ ܟܠܗ ܡܬܝ ܠܗܘܢ، ܐܢܐ ܡܕܥܪ ܠܗܘܢ ܚܡܐ. ܗܪ ܡܥܒܪ ܠܗܘܢ، ܠܒܠ ܠܗܘܢ، ܝܐ ܗܪ ܝܗܒܠ ܠܗܘܢ ܩܐ ܣܛܢܐ ܕܝܠܗ ܕܝܠܗ ܕܘܝܟܝ ܕܝܢ. ܒܐܡܪܐ ܐܝܓܗ ܕܝܬ ܒܪܚܫܐ ܒܐܘܪܚܐ ܟܣ ܕܝܢܐ، ܦܪܥ ܠܗ ܕܝܢܘܟ ܩܐ ܕܘܝܟܝܘܟ. ܚܕܟܡܐ ܐܒܗ̈ܐ ܒܐܡܪܐ ܐܘܐ ܣܛܢܐ ܝܠܗ. ܝܥܢܝ ܦܘܠܚܢ̈ܐ ܒܝܫ̈ܐ ܘܟܦܠ̈ܐ ܘܚܛܝܬܐ، ܗܒܠ ܠܗܘܢ ܗܪ ܩܐ ܣܛܢܐ، ܐܡܘܪ ܠܐ ܒܥܝܢ ܠܗܘܢ ܩܕ ܐܝܓܗ ܕܡܛܬ ܐܢܬ ܗܘܬ ܕܟܝܐ ܡܢ ܕܐܢܝ ܦܘܠܚܢ̈ܐ. ܠܐ ܡܨܚ ܗܘܚ ܐܚܘܢܘ̈ܬܝ ܚܬܘ̈ܬܝ ܥܡ ܡܫܝܚܐ ܘܚܕ ܐܩܠܐ ܓܘ ܕܘܢܝܐ. ܐܦܣܝ̈ܐ ܩܦܠܐܘܢ ܕ4 ܓܪܓܐ ܕ22 ܒܐܡܪܐ ܫܒܘܩܘܢ ܠܒܪܢܫܐ ܥܬܝܩܐ. ܐܦܣܝ̈ܐ، ܩܪܢ ܡܐܟܐ ܠܐ ܬܪܓܡܢ ܡܢ English. ܐܦܣܝ̈ܐ ܩܦܠܐܘܢ ܕ4 ܓܪܓܐ 2 ܒܐܡܪܐ ܗܘܝܡܘܢ ܬܡܡ ܡܟܝܟ̈ܐ ܘܒܣܝܡ̈ܐ، ܚܡܘܠܘܢ ܚܕ ܠܗܘ، 22 ܦܚܠܬܐ. ܕܫܒܩܝܬܘܢ ܐܘܪ̈ܚܬܘܟܘܢ ܩܕܡܝ̈ܐ، ܒܪܢܫܐ ܥܬܝܩܐ ܦܝܫܐ ܝܠܗ ܡܘܚܪܒܐ ܒܫܗܘܬܝܬ̈ܐ ܕܚܠܛܢܝܘܬܐ، ܘܕܦܝܫܝܬܘܢ ܒܪܘܚܐ ܕܪܥܝܢܘܟܘܢ. ܒܪܢܫܐ ܥܬܝܩܐ، ܐܢܐ ܓܪܓ ܫܒܩܬ ܠܗܘܢ ܐܚܪܢܐ ܐܝܓܗ ܕܐܬܚ ܟܣ ܡܫܝܚܐ. ܚܙܝܡܘܢ ܐܚܘܢܘ̈ܬܝ ܚܬܘ̈ܬܝ، ܚܕ ܐܢܫܐ ܝܗܘܐ ܡܪܥܐ. ܗܘ ܐܢܫܐ ܕܝܠܗ ܐܠܗܐ ܒܣܘܡܐ، ܝܢ ܐܠܗܐ ܠܐ ܒܣܡ ܠܗ، ܠܐ ܝܗܒܠ ܠܗ ܒܘܣܡܐ، ܝܢ ܒܬ ܡܐܬ، ܪܙܝܐ ܕܡܪܝܐ ܝܠܗ ܬܫܒܘܚܬܐ ܠܫܡܗ ܩܕܝܫܐ. ܝܢ ܒܬ ܚܝܐ ܩܐ ܪܒܐ ܪܒܐ ܥܕܢܐ، ܩܕ ܗܘܐ ܛܘܦܣܐ ܩܐ ܐܚܪ̈ܢܐ، ܩܕ ܝܗܒܠ ܠܗ ܦܪܣܬ ܩܐ ܬܝܒܘܬܐ. ܐܝ ܦܘܠܚܢܐ ܕܡܪܝܐ ܝܠܗ. ܝܢ ܙܐ ܒܬ ܒܣܡ ܠܗ، ܒܬ ܡܩܝܡ ܠܗ. ܪܒܐ ܫܡܝܚ. ܒܬ ܡܩܝܡ ܠܗ. ܘܠܐ ܝܢܐ ܝܐܡܪܚ ܥܓܒܘܬܐ، ܐܢܐ ܝܢܐ ܚܝܠܐ ܕܐܠܗܐ. ܓܘ ܟܬܒܐ ܩܕܝܫܐ ܪܒܐ ܚܒܪܐ ܕܥܓܒܘܬܐ، ܥܓܒܘܬܐ ܚܕܟܡܐ ܒܐܡܪܐ ܚܝܠܐ ܕܐܠܗܐ، ܚܝܠܐ، ܚܝܠܐ، ܒܚܝܠܐ ܕܐܠܗܐ. ܕܒܣܡܐ ܝܢܐ. ܐܝܢܐ ܠܐ ܡܢܫܝ ܐܚܘܢܝ ܘܚܬܝ. ܠܐ ܡܢܫܝ ܘܠܐ ܡܢܫܝܬ. ܐܢ ܐܢܝ ܕܝܢܐ ܓܫܘܩܐ ܝܢܐ. ܬܫܒܘܚܬܐ ܠܡܪܝܐ، ܚܕ ܡܪܥܐ ܗܘܝܐ ܗܘܐ ܬܦܝܩܐ، ܐܢܬ ܒܣܝܡܬ، ܐܢܬ ܒܝܗܒܐ ܓܘܘܒ ܩܐ ܕܗܘ ܒܣܡܬܐ، ܗܐ؟ ܡܘ ܥܒܕܝ ܚܕܟܡܐ؟ ܐܝܓܗ ܕܣܢܝܩܐ ܝܘܚ ܗܐ ܬܫܒܘܚܬܐ ܠܫܡܐ ܕܡܪܝܐ ܘܗܐ ܓܘ ܥܕܬܐ ܘܗܐ ܓܘ ܨܘܡܐ ܘܗܪ ܒܣܡ ܠܗܘܢ، ܡܢܫܝ. ܐܝܟ ܟܠܒܐ ܕܕܐܪ ܠܓܣܝܬܐ، ܚܕ ܓܗܐ ܐܚܪܬܐ ܒܕܝܪܐ ܠܚܛܝܬܐ. ܐܝܢܐ ܐܝܢ ܠܐ ܝܠܗ ܡܥܢܝܐ ܐܚܪܢܐ ܫܩܝܠܐ ܠܝ ܕܐܬܝ ܦܪܩ ܠܝ. ܠܐ ܝܠܗ ܩܕ ܕܘܟܬܘܪ ܝܗܒܘܟ ܝܠܗ ܚܕ ܕܪܡܢܐ ܠܐܟܐ ܒܣܘܡܘܟ ܝܠܗ، ܐܘܢ ܗܩܐ ܫܩܠ ܠܗ، ܠܐ ܝܠܗ؟ ܐܘܢ ܒinsurance ܕܝܘܟ ܡܚܝܐ ܠܗ ܫܩܠ ܠܗ، ܐܚܪܢܐ ܐܢܬ ܠܐ ܝܕܥܬ ܠܗ ܒܠܟܐ ܠܐ ܚܙܝܬ ܠܗ ܙܐ. ܐܝܢ ܠܐ ܝܠܗ ܗܕܟܐ. ܐܝܢ ܐܠܗܐ ܟܠ ܡܘܗܒܬܐ ܘܒܣܡܬܐ، ܒܣܡܬܐ ܕܝܗܒܐ ܠܗ، ܓܪܓ ܟܠܬ ܓܘܗ ܗܠ ܐܒܕ ܐܒܕܝܢ، ܗܠ ܐܬܝܬܐ ܕܡܪܢ ܓܗܐ ܬܪܝ. ܐܢ ܠܐ، ܐܝܬܠܘܟ ܓܘܘܒ، you are held accountable. ܣܒܒ ܐܗܐ ܙܐ ܝܠܗ ܚܕ ܟܟܪܐ ܕܝܠܗ ܝܗܒܐ ܩܬܢ ܐܠܗܐ. ܐܢܝ ܕܝܢܐ ܨܗܝ̈ܐ ܐܚܘܢܘ̈ܬܝ ܚܬܘ̈ܬܝ ܕܒܥܝ ܦܝܫܝ ܡܨܘܝܐ، ܨܘܐ ܡܘܬܪܝܐ، ܒܥܝ ܗܘܝ ܪܗܛܘܬܐ ܒܕܐܢܝ ܪ̈ܚܡܐ ܘܫܦܩܬ ܕܡܘܗܒܝܬ̈ܐ ܕܐܠܗܐ، ܐܢܝ ܕܟܐ ܡܐܡܪܝ ܐܢܐ ܗܡܘܢܐ ܝܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܩܕܝܫܐ ܘܓܠܒܢܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܐܢܐ tattoo ܡܬܢ ܕܡܫܝܚܐ ܠܐܟܐ، ܐܢܐ ܨܠܝܒܐ ܒܬܢܕܠܢ، ܐܢܐ ܒܬ ܟܬܒܢ For God so loved the world، tattoo ܡܬܢ ܓܪܓܐ ܡܢ ܟܬܒܐ ܩܕܝܫܐ، ܗܐ؟ ܐܢܐ ܒܫܒܚܢ ܫܡܐ ܕܡܪܝܐ، praise the Lord Jesus, hallelujah, praise. ܐܝܢܐ ܗܘܢ ܒܚܝܐ ܚܝ̈ܐ ܕܝܢܐ ܕܪܩܘܒܠ ܕܪܙܝܐ ܕܡܪܝܐ ܐܠܗܐ، ܕܝܠܗ lustful، ܘܐܗܐ ܝܠܗ ܗܘ ܡܢܕܝ ܕܡܘܢܦܠܐ ܝܠܗ ܩܐ ܒܪܢܫܐ، ܡܘܢܦܠܐ ܝܠܗ ܩܐ ܪܒܐ ܕܐܢܝ ܕܝܗܘܘ ܓܘܒܝܐ ܠܫܘܦܦ̈ܐ ܕܕܪܓܐ ܓܘ ܥܕܬܐ. ܐܗܐ ܡܢܕܝ ܝܠܗ ܗܘܝܐ ܐܚܘܢܘ̈ܬܝ ܚܬܘ̈ܬܝ. ܣܒܒ ܕܘܢܝܐ ܐܕܝܘܡ ܣܦܚܬܐ ܕܕܘܢܝܐ ܠܒܪܢܫܐ، ܠܡܫܝܚܝܘܬܐ، ܡܘܕܝ ܝܠܗ؟ ܝܠܗ ܗܦܟܐ ܕܗܘ ܡܢܕܝ ܕܝܠܗ ܡܫܝܚܐ. ܡܫܝܚܝܘܬܐ ܝܠܗ ܕܟܝܘܬܐ، ܩܕܝܫܘܬܐ. ܕܘܢܝܐ ܒܥܝܐ ܡܚܙܝܐ ܫܪܝܚܘܬܐ ܘܟܦܠܘܬܐ. ܘܐܡܝܪܢ ܩܬܘܟܘܢ، تلفزيون ܝܠܗ، دعاية ܝܢܐ، ܠܐ، I won't repeat myself ܟܠ ܥܕܢܐ. ܩܡܘ؟ ܒܥܝ ܒܪܢܫܐ ܦܠܛܝ ܠܗ ܒܕܐܗܐ ܐܘܪܚܐ. ܣܝܦܐ ܠܐ ܥܒܕ ܠܗ ܚܕ ܟܪܐ. ܣܒܒ ܐܒܗ̈ܬܢ ܐܡܝܪܗܘܢ ܦܪܘ، ܦܪܘ، ܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ. ܦܪܘ. ܐܢܐ ܒܥܝܢ ܗܘܢ ܥܡ ܡܪܢ ܝܫܘܥ ܡܫܝܚܐ. ܐܢܐ ܒܬ ܐܙܠܢ ܥܡ ܡܫܝܚܐ. ܟܦܢܐ ܠܐ ܥܒܕ ܠܗ ܚܕ ܟܪܐ ܐܚܘܢܘ̈ܬܝ ܚܬܘ̈ܬܝ، ܣܒܒ ܡܫܝܚܝ̈ܐ ܩܐ ܥܘܕܠܐ ܗܝܘܪ̈ܐ. ܐܠܗܐ ܡܢ ܐܪܥܐ ܦܠܘܛܐ ܡܐܟܘܠܬܐ، ܡܢ ܐܪܥܐ ܝܗܘܐ ܡܡܛܘܝܐ. ܡܪ̈ܥܐ ܠܐ ܥܒܕ ܠܗܘܢ ܦܝܕܐ، ܡܪ̈ܥܐ ܕܪܐ ܠܗܘܢ ܓܘ ܒܪܢܫܐ، ܐܢܝ، ܗܠܐ ܐܢܝ ܒܘܫ ܩܘܪܒܢ ܠܗܘܢ ܐܢܫܐ ܠܡܫܝܚܐ. ܒܘܫ ܩܘܪܒܢ ܠܗܘܢ. ܡܪ̈ܥܐ ܐܬܐ ܠܗܘܢ، ܒܘܫ ܚܫ ܠܢ ܒܝܬ ܡܪܝܐ، ܝܐ ܡܪܝܐ، ܦܨܝ ܒܪܘܢܝ، ܦܨܝ ܝܐ ܡܪܝܐ، pray for me, everyone please pray, pray، ܓܘ corona، ܐܗܐ ܕܪܐ ܠܗܘܢ ܓܘܢ ܓܘ corona، ܡܘ ܥܒܕ ܠܢ؟ Pray ܒܒܝ ܕܘܠܗ ܗܕܟܐ، ܚܙܝܡܘܢ، ܚܙܝܡܘܢ ܙܠܘܡܝܐ، ܚܙܝܡܘܢ ܙܠܘܡܝܐ، ܘܐܡܝܪܢ ܩܬܘܟܘܢ، ܪܒܝ ܐܢ ܒܣܡܐ ܠܘܟ ܨܠܝ ܝܡܝ ܕܘܠܗ ܐܗܐ ܡܪܥܐ ܛܦܝܬܐ ܘܝܡܝ ܕܘܠܗ ܐܚܪܢܐ ܦܪܩܐ، okay، ܡܘ ܥܒܕܢ؟ ܡܨܢ ܐܬܢ ܒܝܬ ܟܪܝܗܐ؟ ܠܐ، ܚܙܝܡܘܢ. ܡܨܢ ܐܬܢ ܒܝܬ ܟܪܝܗܐ؟ ܠܐ. Okay، FaceTime، ܪܒܐ ܨܦܝܝ. ܡܨܬ ܚܡܬ ܠܗ ܬܠܝܦܘܢ ܟܣ، ܠܐ ܪܒܝ، ܠܐ، ܠܐ ܡܨܝܢ ܥܒܪܢ ܟܣ ܝܡܝ ܕܝܠܗ ܡܝܬܐ، ܟܣ ܐܠܗܐ ܡܢܝܚ ܠܗܘܢ ܟܠ ܐܢܝ ܕܝܠܗ ܡܝܬܐ، ܠܐ، ܒܬܪ ܦܢܓܪܐ ܨܠܝ ܨܠܘܬܐ. ܚܙܝܡܘܢ ܗܝܡܢܘܬܐ، ܢܟܦܝ ܗܘܘ ܐܢܝ ܕܡܘܥܒܪ ܠܗܘܢ ܐܗܐ. In your face. ܬܫܒܘܚܬܐ ܠܫܡܐ ܕܡܪܝܐ. ܛܘܦܪܐ، ܐܝܟ ܕܝܗܒܬ، ܗܕܟܐ ܗܘܐ ܠܘܟܘܢ. ܒܥܝܬܘܢ ܗܘܐ ܡܫܝܚܐ، ܦܠܛܝܬܘܢ ܗܘܐ ܡܢ ܟܘܢ، ܣܒܒ ܚܕ ܡܪܥܐ ܒܥܝܬܘܢ ܕܪܝܬܘܢ، ܢܟܦܝ ܗܘܘ. Shame on you. Shame on you. It got me, and thank you ܙܐ. ܒܘܫ ܩܡ ܩܪܒܢ ܠܝ ܠܡܫܝܚܐ، ܪܒܝ ܨܠܝ ܡܐܟܐ، ܡܐܟܐ ܨܠܝ ܡܘܩܬܐ، ܡܫܝܚܐ ܡܢ ܪܚܩܐ ܨܘܠܝ ܠܗ ܨܠܘܬܐ. ܐܝܐ ܙܐ ܡܝܦܝܕ. ܐܝܐ ܙܐ ܠܐ ܗܘܐ ܠܗ. ܡܘ ܩܬܠܗܘܢ؟ ܠܩܕܝܫܘܬܐ ܕܡܫܝܚܝܘܬܐ، ܕܟܝܘܬܐ ܕܡܫܝܚܝܘܬܐ. ܪܦܝ ܠܗܘܢ ܟܦܠܘܬܐ، ܫܪܝܚܘܬܐ ܕܐܢܝ ܦܝܠܡ̈ܐ ܕܝܘܚ ܒܚܙܝܐ. ܐܗܐ system ܕܝܠܗ ܕܘܢܝܐ ܒܚܝܐ ܓܘܗ. ܩܝܛܐ ܝܠܗ ܕܐܙܠܬ shopping ܡܢ ܒܢܘܢܘܟ ܒܢܬܘܟ، ܛܘܪܐ ܚܕ ܕܢܐ ܠܒܫܬܐ ܓܘܠܐ ܕܣܚܝܬܐ، ܗܝܟ ܚܕ ܠܐ ܡܨܐ ܐܡܪ ܩܐ ܦܚܠܬܐ ܩܡ ܩܡܬܐ، decency ܐܝܬ ܗܘܐ. ܐܝܟ ܕܐܡܝܪܝ ܩܐܠܘܟܘܢ، ܕܗܘܬ ܓܘ ܒܙܪ ܒܢܘܢܘܟ ܒܢܬܘܟ ܢܒܓ ܓܘ ܚܘܝܢܐ، ܘܬ ܡܠܘܦܐ ܐܬܢ ܕܟܝܘܬܐ، ܘܝܠܗ ܟܠܝܬܐ ܗܕܟ ܨܘܪܝܬܐ ܝܠܗ ܨܘܘܪܐ، ܗܕܟ ܩܠܘ ܙܐ ܡܪܘܦܬ ܐܫܛܐ ܘܗܐ، ܝܥܢܝ ܬܢܐ ܕܟܘܟܠܝܬܐ ܫܪܢܝܐ ܝܢܐ ܓܘ ܦܘܡܗ. ܗܪ ܓܘܢ ܙܐ ܐܝܬܢ، ܗܪ ܓܘܢ ܙܐ ܐܝܬܢ. ܐܗܐ، ܒܕܐܗܐ ܐܘܪܚܐ ܐܚܘܢܘ̈ܬܝ ܚܬܘ̈ܬܝ، ܐܢ ܒܥܝܚ ܟܠܚ ܥܡ ܡܫܝܚܐ، ܓܪܓ ܐܢܝ ܪܦܚ ܠܗܘܢ. ܓܪܓ ܪܦܚ ܠܗܘܢ. ܙܢܝܘܬܐ ܘܓܝܪܘܬܐ ܓܘ ܓܘܪܐ ܘܒܕܪ ܡܢ ܓܘܪܐ ܝܠܗ ܡܘܬܐ ܐܒܕܝܢܝܐ. ܐܢ ܠܐ ܬܒܒܬ، ܐܢ ܠܐ ܬܒܒܬ. ܐܢ ܒܢܘܢܢ ܒܢܬܢ ܠܐ ܬܒܒܚ ܠܗܘܢ، ܠܐ ܡܨܚ ܐܡܪܚ ܠܐ ܡܘܦܬܐ ܐܢܝ ܙܐ ܡܫܝܚܝ̈ܐ ܝܢܐ. No, I'm sorry. I'm sorry. I'm sorry. ܐܢܝ ܘܝܢܐ ܡܫܝܚܐ ܘܝܢܐ ܒܥܝ ܚܘܒܐ ܐܝܬܠܗܘܢ ܩܐ ܡܫܝܚܐ، ܗܡܘܢܐ ܝܢܐ ܒܡܫܝܚܐ، ܐܝܢܐ ܕܐܟܝ ܕܐܢܝ ܒܥܝ ܗܡܢܝ ܒܡܫܝܚܐ. ܠܐ، ܬܝܒܘܬܐ ܓܪܓ ܗܘܝܐ، ܬܠܡܬܐ ܓܪܓ ܗܘܝܐ، ܡܕܪܣܬܐ ܓܪܓ ܗܘܝܐ، ܒܪ̈ܚܡܐ، ܒܚܘܒܐ ܘܒܫܦܩܬ ܓܪܓ ܗܘܝܐ ܐܚܘܢܘ̈ܬܝ. ܗܘ ܡܢܕܝ ܐܚܪܢܐ ܕܚܘܘܐ ܘܚܪܝܐ ܝܠܗ ܒܚܫܒܢ ܗܐ. ܒܐܡܪܐ ܚܘܘܐ ܐܝܓܗ ܕܐܬܬ ܩܕ ܒܥܝܬ ܩܛܠܬ ܠܗ ܡܚܬ ܠܗ، ܦܓܪܐ ܒܬ ܝܗܒܠ ܠܗ. ܪܫܗ ܓܪܒ ܢܛܪ ܠܗ. ܣܒܒ ܦܓܪܐ ܡܚܝ ܠܘܟ ܡܨܐ ܚܝܐ. ܐܢ ܡܚܝ ܠܘܟ ܠܦܓܪܐ ܡܨܐ ܚܝܐ. ܚܘܘܐ ܗܡܫܐ ܢܝܫ ܪܫܐ ܓܪܒ ܕܢܛܪ ܠܗ ܩܕ ܠܐ ܦܐܫ ܡܚܝܐ. ܣܒܒ ܪܫܗ ܝܠܗ ܚܡܝܢܐ ܕܚܝ̈ܐ ܕܦܓܪܐ ܙܐ. ܡܪܢ ܡܠܘܦܐ ܝܠܗ ܩܬܢ ܐܚܘܢܘ̈ܬܝ ܚܬܘ̈ܬܝ. ܒܐܡܪܐ ܝܠܗ ܡܪܝ ܝܫܘܥ ܩܕ ܟܠ ܥܓܙܝܬ̈ܐ، ܟܠ ܓܘܢܓܪ̈ܐ، ܡܠܝܨܝܬ̈ܐ ܕܩܒܠܚ ܠܗܘܢ ܗܠ ܡܘܬܐ ܓܘ ܦܓܪܢ، ܟܘܡܐ ܕܐܬܐ ܠܦܓܪܢ، ܡܪܥܐ ܝܢܐ، ܡܕܪܙܝ، ܡܪܥܐ ܕܪܝ ܓܘ ܦܓܪܢ، ܠܐ ܫܒܩܝ ܥܒܪܚ ܓܘ ܥܘܡܪ̈ܢܐ. ܐܡܪܝ، ܠܐ ܠܒܘܫܘܢ ܨܠܝܒܢ̈ܐ. ܠܐ ܐܡܘܪܘܢ Merry Christmas. ܒܒܐ ܠܐ ܐܡܪܚ Merry Christmas. ܐܚܢܢ ܪܒܐ ܫܦܝܪܬܐ ܐܡܪܚ ܥܐܕܘܟܘܢ ܒܪܝܟܐ. ܐܚܢܢ ܐܡܪܚ May the feast of the birth of Jesus Christ be blessed on you. ܚܙܚ ܐܝܐ ܙܐ ܕܘܪܝ ܠܗ ܡܢܢ. ܠܐ؟ ܐܢܝ ܒܬ ܥܒܕܝ ܠܗܘܢ، ܠܐ ܝܠܗ؟ ܐܝܢܐ ܚܕ ܡܢܕܝ ܓܪܓ ܗܘܐ ܚܫܝܪ. ܝܠܗ ܗܝ ܙܕܘܥܬܐ ܕܐܠܗܐ. ܙܕܘܥܬܐ ܕܐܠܗܐ. ܐܝܩܪܐ ܩܐ ܡܪܝܐ ܐܠܗܐ. ܗܝܡܢܘܬܢ ܒܐܝܬܘܬܐ ܕܡܪܝܐ ܐܠܗܐ. ܗܝܡܢܘܬܢ ܫܪܝܪܬܐ. ܗܝܡܢܘܬܢ ܕܝܠܗ، ܦܚܠܬܐ ܚܕ دقيقة. ܗܠܐ ܓܘ ܕܘܢܝܐ ܐܡܪܚ، ܗܝܡܢܘܬܐ ܒܚܕ ܐܠܗܐ ܫܪܝܪܐ، ܒܪܝܢܐ ܕܫܡܝܐ ܘܐܪܥܐ. ܗܝ ܗܝܡܢܘܬܐ ܕܪܣܬ، ܗܝ ܗܝܡܢܘܬܐ ܫܪܝܪܬܐ، ܕܓܘ ܟܬܒܐ ܐܡܪܚ ܐܪܬܕܘܟܣܝܐ، the truth. ܕܝܠܗ ܕܒܩܪܢܗ ܩܬܘܟܘܢ. ܐܝܢ ܗܝܟ ܥܕܢܐ، ܗܝܟ ܥܕܢܐ ܗܘܚ ܗܫܝܪ ܕܐܘܦܢ ܕܐܬܝܐ ܡܚܝܬܐ ܐܠܗ، ܐܝܢܐ ܢܛܪܚ ܠܗ. ܒܚܙܝܐ ܝܘܢ ܚܕ ܦܝܠܡܐ، ܗܡܘܢܐ ܝܘܢ ܝܠܗ King of Kings. ܝܗܘܐ ܪܒܐ ܡܫܡܗܐ ܕܦܝܠܡܐ ܕܡܪܢ ܝܫܘܥ ܡܫܝܚܐ، King of Kings ܝܗܘܐ. ܫܪܘܝܐ ܝܠܗ ܦܝܠܡܐ، ܚܕ ܡܢ ܣܪ̈ܒܙܐ ܕܪ̈ܗܘܡܝܐ، ܐܢܝ ܕܚܫ̈ܐ ܕܪ̈ܗܘܡܝܐ، ܗܘܐ ܠܗ ܥܒܪܐ ܓܘ ܗܝܟܠܐ ܒܣܘܣܐ، ܘܒܫܩܠܐ ܝܠܗ ܠscrolls ܕܡܘܫܐ. ܪܒܐ ܡܢܕܝܢ̈ܐ ܪܦܘܝܐ ܝܠܗ ܓܘ ܢܘܪܐ، ܗܘ ܙܐ ܒܥܝܐ ܪܦܝ ܠܗ ܓܘ ܢܘܪܐ. ܒܐܬܝܐ ܝܠܗ ܚܕ ܡܢ ܕܐܢܝ rabbis، ܐܢܝ ܟܗܢ̈ܐ ܕܝܗܘܕܝ̈ܐ، ܗܘܐ ܠܗ ܒܒܪܟܐ ܩܕܡܗ، ܐܝܟ ܕܝܢ ܒܐܡܪܐ ܠܗ ܬܡܙ، ܐܝܟ ܕܝܢ ܒܐܡܪܐ ܠܗ ܐܢܐ ܚܠܦ، ܐܘܐ ܐܚܟܝ ܗܠ ܩܬܝ، ܐܘܐ ܝܠܗ ܩܬܢ ܪܒܐ ܪܒܐ ܐܢܢܩܝܐ، ܐܘܐ precious ܝܠܗ ܩܬܢ، ܠܐ ܥܒܘܕ ܠܗ، ܟܘܡ ܕܒܥܝ ܬܠܘܩ، ܐܝܢܐ ܐܘܐ ܫܒܘܩ ܠܗ ܩܬܢ، ܕܝܗܘܐ ܚܡܫܐ ܟܬܒ̈ܐ ܕܡܘܫܐ. ܓܫܘܩܐ ܝܠܗ ܣܪܒܙ، ܚܫܒܢ ܐܘܢ ܝܠܗ، ܗܘܐ ܠܗ ܝܗܒܐ ܩܬܗ، ܠܐ ܝܠܗ ܥܒܕܐ. ܟܘܡ ܕܒܥܝ ܫܩܠܝ ܡܢܢ ܚܘܫ ܫܩܠܝ. ܟܘܡ ܕܕܫܡܢ ܒܥܝܐ ܥܒܕ ܒܪܝܫܢ ܚܘܫ ܥܒܕ. ܒܥܝܐ ܥܒܕ ܠܢ ܫܘܠܚܝܐ، ܒܥܝܐ ܬܘܠ ܠܗ ܡܦܠܛ ܡܢ ܓܘ ܦܓܪܢ ܐܝܟ ܐܝܘܒ ܟܐܢܐ، ܐܝܢܐ ܗܫܝܪ ܗܘܚ ܕܠܐ ܣܪܒܚ ܠܗ ܗܝܡܢܘܬܢ ܒܐܠܗܐ. ܠܐ ܣܪܒܚ ܠܗ ܗܝܡܢܘܬܢ ܒܐܠܗܐ ܒܝܫܘܥ ܡܫܝܚܐ، ܘܠܐ ܣܪܒܚ ܠܗ ܗܝܡܢܘܬܢ ܒܝܫܘܥ ܡܫܝܚܐ ܒܕܗܝ ܡܠܦܢܘܬܐ ܘܣܦܝܢܘܬܐ ܕܫܠܝܚ̈ܐ ܕܡܘܬܒ ܠܗܘܢ ܩܬܢ. ܗܘܚ ܗܫܝܪ، ܢܛܪܚ ܠܗ. ܠܐ ܓܠܕܐ ܫܚܠܦܚ. ܠܐ ܓܠܕܐ ܐܚܢܢ ܦܠܛܚ ܩܢܘܢ. ܠܐ ܐܡܪܚ ܡܫܝܚܐ ܠܐ ܝܠܗ ܐܡܝܪܐ ܗܕܟܐ. ܗܐ، ܡܫܝܚܐ ܪܒܐ ܡܢܕܝܢ̈ܐ ܠܐ ܝܠܗ ܐܡܝܪܐ. ܪܒܐ ܡܢܕܝܢ̈ܐ ܕܫܠܝܚ̈ܐ ܕܥܒܝܕ ܠܗܘܢ ܡܫܝܚܐ ܠܐ ܝܠܗ ܐܡܝܪܐ ܥܒܕܝܬܘܢ. ܠܐ ܝܠܗ، ܐܝܢܐ ܗܘܝܢܐ ܓܘ ܟܬܒܐ ܩܕܝܫܐ، ܗܘܝܢܐ ܥܒܝܕܐ ܩܡܘܣܐ ܒܝܗܒܠ ܫܘܠܛܢܐ ܩܬܗ. ܐܗܐ ܚܕܒܫܒܐ ܕܝܠܗ ܒܐܬܝܐ، ܝܠܗ ܡܘܠܕܐ ܚܕܬܐ ܪܘܚܢܝܐ ܕܥܕܬܐ، ܦܢܛܝܩܘܣܛܐ، Pentecost، ܡܘ ܒܬ ܗܘܐ؟ ܪܘܚܐ ܕܩܘܕܫܐ ܒܫܪܐ ܫܘܠܛܢܐ. ܐܘܢ ܡܠܦ ܠܘܟܘܢ ܡܘ ܥܒܕܝܬܘܢ، ܡܘ ܐܡܪܝܬܘܢ، ܡܘܕܝ ܪܝܙܐ ܡܬܝܬܘܢ، ܕܐܟܝ ܫܪܝܬܘܢ ܐܗܐ ܥܕܬܐ، ܕܫܬܝܣܝܬܘܢ ܠܗ، ܠܒܠܝܬܘܢ ܠܗ ܠܡܢܬܝܬܐ ܒܡܢܬܝܬܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܒܦܘܠܚܢܘܟܘܢ ܘܒܥܓܒܘܝܬ̈ܐ، ܒܐܡܪܐ ܒܦܘܠܚܢܐ ܚܝܠܐ ܕܡܫܝܚܐ ܥܒܕ ܗܘܐ ܒܐܝܕܢܗ. ܘܐܢ ܒܩܘܪܐ ܝܬܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܡ ܗܝܡܢܘܬܐ ܝܠܗ؟ ܐܢܐ ܐܡܪ ܠܘܟܘܢ ܪܒܐ ܦܫܝܛܐ. ܐܝܬ ܝܠܗ ܚܕܟܡܐ ܓܗ̈ܐ ܝܗܘܚ ܓܘ ܥܕܬܐ ܐܡܪܐ ܗܘܐ ܠܗ ܓܫܘܩܐ ܠܐܟܐ ܬܡܐ. ܚܕܟܡܐ ܚܙܝܬ ܦܬܚܬ ܠܗ ܬܠܝܦܘܢ، ܚܙܝܬ ܡܘ ܠܝܬܢ، Facebook، ܡܐ ܝܠܗ ܠFacebook، Instagram. ܐܝ ܗܝܡܢܘܬܐ ܕܓܪܓ ܟܠ ܚܕ ܡܢܢ ܡܘܬܝܬܘܢ ܒܠܐ ܐܝܓܗ ܕܗܘܐ ܐܦܣܩܘܦܐ ܥܒܕܐ ܪܙܐ، ܐܦܣܩܘܦܐ ܝܗܘܐ، ܠܐ ܟܗܢܐ، ܐܦܣܩܘܦܐ. ܐܝܓܗ ܕܗܘܐ ܥܒܕܐ ܪܙܐ، ܒܐܡܪ ܗܕܟܐ ܒܫܪܪܐ ܕܠܐ ܦܘܠܓܐ. Therefore, in truth and without division. ܠܐ ܦܘܠܓܐ، ܠܝܬܠܢ ܦܘܠܓܐ، ܠܝܬܠܢ ܫܟܘܬܐ. ܘܟܠܢ ܡܘ ܝܡܪܚ؟ ܗܡܘܢܐ ܝܘܚ، ܗܠܐ ܓܘ ܐܘܣܬܪܠܝܐ ܝܡܪܝ ܠܗ ܬܢܝܐ، ܗܡܘܢܐ ܝܘܚ ܒܚܕ ܐܠܗܐ. ܩܡܘ؟ ܩܕ ܗܘ ܕܒܢܚܦܐ ܝܠܗ ܙܡܪ ܐܡܪ ܠܗ. ܐܕ ܪܒܐ ܐܢܫ̈ܐ ܠܐ ܙܡܪܝ، ܐܝܢܐ ܟܠܢ ܗܡܙܡܚ. ܐܠܐ ܚܕ ܕܢܐ ܕܠܝܬ ܠܗ ܕܗܡܙܡ. ܐܝܢܐ ܟܠܢ ܗܡܙܡܚ. ܡܘ ܝܗܘܐ ܕܝ ܦܬܠ، ܝ ܟܠܐ، ܐܝܟ ܕܝܢ ܪܥܝܐ ܗܘܐ ܠܗ ܓܫܘܩܐ ܠܦܣܩܐ، ܚܙܐ ܟܠܗ ܒܝܕܥܝܐ ܝܢܐ ܗܝܡܢܘܬܐ. ܘܗܝ ܥܕܢܐ ܟܠܘܟܘܢ، ܟܠܘܟܘܢ. ܚܙܝ، ܐܢܐ ܡܢܕܝܢ̈ܐ ܠܐ ܙܡܪܚ ܠܗܘܢ، ܐܝܢܐ ܡܣܩܝܬܘܢ ܩܢܘܢܐ ܡܢ ܩܫܐ. ܛܝܒܘܬܐ ܕܡܪܢ. ܩܫܐ ܝܠܗ ܥܒܕܐ ܪܙܐ، ܠܐ ܐܢܬ. ܠܐ، ܩܫܐ ܡܣܘܩܐ ܝܠܗ ܩܢܘܢܐ. ܟܗܢܐ ܝܠܗ ܝܘܩܢܐ ܕܝܫܘܥ ܡܫܝܚܐ، ܘܝܫܘܥ ܡܫܝܚܐ ܝܘܩܢܐ ܕܐܠܗܐ. ܬܫܒܘܚܬܐ ܠܫܡܗ ܩܕܝܫܐ. ܠܐ ܐܢܬ. ܐܢܬ ܡܘܪܗ ܗܡܢܝܢܢ، ܩܕܝܫܐ ܐܠܗܐ، ܠܐ ܚܘܡܪܐ، ܠܐ ܟܠܝ ܡܢ ܩܫܐ ܟܬܪܣܝܣܝܢ ܠܒܘܬ، ܝܢ ܐܢܐ ܒܝܕܥܝܐ ܝܘܢ. ܝܢ ܒܝܕܥܝܐ ܝܘܢ. ܐܢܐ ܡܢܕܝܢ̈ܐ ܦܪܩܚ ܡܢܗ ܐܚܘܢܘ̈ܬܝ. ܝܥܢܝ ܐܘܦ worship ܕܝܢ، ܣܓܕܬܐ ܕܝܢ، ܐܝܬܠܗ ܚܕ ܢܝܫܐ ܕܒܥܝܢ ܡܕܥܝܢ. ܣܒܒ ܐܢ ܠܐ ܒܥܝܬ ܡܕܥܬ، ܐܢ ܡܓܕ ܒܥܝܬ ܝܢ ܒܥܝܬ worship ܥܒܕܬ ܐܝܟ ܕܝܠܗ ܛܟܣܐ، ܠܐ ܗܡܙܡܬ ܣܒܒ ܐܗܐ ܝܠܗ ܛܟܣܐ، ܐܗܐ ܝܠܗ ܩܢܘܢ. ܘܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ، ܟܠܘܟܘܢ ܠܐ ܢܟܦܝܬܘܢ. ܗܐ ܗܘܐ ܠܗ music، ܚܕܟܐ ܝܗܘܐ music، ܩܕ ܩܠܐ ܐܚܪܢܐ ܠܐ ܗܘܝ ܗܪܒܫܝ ܝܡܪܝ، ܟܠ ܚܘܝܛܐ ܘܚܝܫܐ ܘܐܬܝܐ. ܗܠܐ ܚܕ ܕܢܐ ܠܐ ܫܘܪܝ ܐܘ ܐܚܪܢܐ ܚܪܝܫܐ ܫܪܘܝܐ ܝܠܗ. ܠܐ، ܢܝܚܐ. ܪܝܙܐ ܐܠܗܐ، ܩܘܪ̈ܢܬܝܐ، ܡܪܝ ܦܘܠܘܣ ܫܠܝܚܐ، ܐܠܦ ܩܘܪ̈ܢܬܝܐ، 11، ܐܠܗܐ ܝܠܗ ܐܠܗܐ ܕorder، reason، ܠܐ ܝܠܗ ܐܠܗܐ ܕܩܡ ܡܩܠ. ܡܘܕܝ ܗܝܡܢܘܬܐ ܕܘܠܗ؟ ܗܡܘܢܐ ܝܘܚ ܒܚܕ ܐܠܗܐ، ܒܒܐ ܐܚܝ ܕܟܠ. ܒܒܐ ܕܝܠܗ ܕܒܝܩܐ ܟܠ ܡܢܕܝ. ܐܚܝ ܕܚܕܟܡܐ ܚܫܒܝ ܝܢܐ خد ܐܠܗܐ. ܠܐ، ܒܚ ܐܡܝܪܐ ܚܕ ܐܠܗܐ، ܒܒܐ، ܐܚܝ ܕ، he holds، ܕܒܝܩܐ ܝܠܗ ܟܠ ܡܢܕܝ. ܗܡܘܢܐ ܝܘܚ ܒܚܕ ܐܠܗܐ، ܒܒܐ ܐܚܝ ܕܟܠ، ܥܒܘܕܐ ܕܟܠܗ ܐܢܝ ܕܟܐ ܦܝܫܝ ܚܙܝܐ ܘܕܠܐ ܦܝܫܝ ܚܙܝܐ. ܘܒܚܕ ܡܪܝܐ، ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܝܚܝܕܝܐ، ܝܟܢܐ، ܒܘܟܪܐ ܕܟܠܗ ܒܪܝܬܐ، ܡܢ ܩܕܡ ܒܪܝܬܐ ܬܡܐ ܝܗܘܐ، ܬܫܒܘܚܬܐ ܠܫܡܗ. ܗܘ ܕܡܢ ܒܒܗ ܦܝܫܠܗ ܝܠܝܕܐ ܩܡ ܟܠܗ ܥܠܡܐ ܘܠܐ ܦܝܫܠܗ ܥܒܝܕܐ، ܠܐ ܦܝܫܠܗ ܬܘܪܨܐ. ܐܠܗܐ ܝܠܗ ܫܪܝܪܐ. ܙܐ ܚܕܟܡܐ ܐܝܐ ܝܡܪܝ ܠܗ، ܚܪܬܐ ܝܡܪܝ، ܩܡܘ ܝܬܘܢ ܒܐܡܪܐ ܡܫܝܚܐ ܐܠܗܐ ܝܠܗ؟ ܒܒܝ ܠܐ ܗܕܝܐ ܒܬ ܡܘܕܝܐ ܠܘܟ. ܐܠܗܐ ܫܪܝܪܐ، ܡܢ ܐܠܗܐ ܫܪܝܪܐ، ܒܬܪ ܟܝܢܐ ܕܒܒܗ. ܝܥܢܝ ܟܝܢܗ، ܟܝܢܐ ܕܒܒܐ ܐܝܢܐ ܚܕ ܟܝܢܐ، ܟܝܢܐ ܐܠܗܝܐ. ܒܡܘ؟ ܒܟܝܢܐ. ܐܚܢܢ ܒܫܦܩܬ، ܬܫܒܘܚܬܐ ܠܫܡܐ ܕܡܪܝܐ. ܒܐܝܕܬܗ، ܒܐܝܕܬܐ ܕܐܗܐ ܝܫܘܥ ܡܫܝܚܐ، ܦܝܫܠܗܘܢ ܬܘܪܨܐ ܥܠܡܐ ܘܦܝܫܠܗ ܒܪܝܐ ܟܠ ܡܢܕܝ. ܗܘ ܕܒܘܬ ܕܝܢ ܒܢܝ̈ܢܫܐ ܘܒܘܬ ܦܘܪܩܢܢ ܨܠܐ ܠܗ ܡܢ ܫܡܝܐ، ܦܝܫܠܗ ܓܘܫܡܢܐ ܡܢ ܪܘܚܐ ܕܩܘܕܫܐ ܘܗܘܐ ܠܗ ܒܪܢܫܐ. ܠܒܫܠܗ ܒܣܪܐ. ܦܝܫܠܗ ܒܛܝܢܐ ܘܝܠܝܕܐ ܡܢ ܡܪܝܡ ܒܬܘܠܬܐ. ܠܝܬܢ ܒܒܐ، ܠܝܬ ܚܕ ܡܪܝܡ، ܘܒܪܘܚܐ ܕܩܘܕܫܐ ܒܐܡܪܐ ܝܘܚ، ܠܐ؟ ܩܘܒܠ ܠܗ ܚܫܐ. ܦܝܫܠܗ ܙܩܝܦܐ. ܘܒܝܘܡܐ ܕܦܢܛܝܘܣ ܦܝܠܛܘܣ. ܩܡܘ ܝܠܗ ܡܬܘܝܐ ܥܕܬܐ؟ ܩܕ reference ܗܘܝܐ ܓܘ ܬܫܥܝܬܐ ܥܕܬܐ. ܠܐ ܝܠܗ ܚܕ ܕܢܐ ܝܬܝܒܐ، ܫܥܪܐ ܟܬܝܒܐ، ܝܡܐ، ܝܡܐ ܓܢ، ܝܡܐ ܟܡܐ ܚܠܝܐ ܝܠܗ ܐܦܘ ܫܡܐ. ܐܝ، ܙܐ ܐܢܐ ܡܘܕܟܪܝ. ܒܝܘܡܢ̈ܐ ܕܦܢܛܝܘܣ ܦܝܠܛܘܣ ܦܝܫܠܗ ܩܒܝܪܐ. ܗܐ، ܡܘܬܒ ܠܗܘܢ ܓܘ ܩܒܪܐ. ܘܩܝܡ ܠܗ ܠܝܘܡܐ ܕܬܠܬܐ، ܬܫܒܘܚܬܐ ܠܫܡܗ، ܐܝܟ ܕܝܠܗ ܟܬܝܒܐ. ܘܣܩ ܠܗ ܠܫܡܝܐ. ܬܝܒ ܠܗ ܡܢ ܝܡܝܢܐ ܕܒܒܗ. ܡܢܕܪܫ ܗܝ ܕܝܪܐ ܝܠܗ ܠܐܬܝܐ ܠܕܝܢܐ ܠܡܝ̈ܬܐ ܘܠܚܝ̈ܐ. ܠܕܝܢܐ ܐܢܝ ܕܒܘܣܡܐ ܠܗ ܕܠܐ ܕܒܩ ܠܗܘܢ ܐܝܩܪܐ، ܚܫ ܠܗܘܢ ܕܥܪ ܠܗܘܢ ܡܢܕܪܫ ܗܪ ܗܝ ܒܝܫܬܐ ܥܒܕ ܠܗܘܢ. ܠܕܝܢܐ ܕܐܢܝ ܕܠܐ ܡܘܕܝ ܠܗܘܢ ܒܫܡܐ ܩܕܝܫܐ. ܠܕܝܢܐ ܐܢܝ ܕܫܘܚܠܦܐ ܠܗܘܢ ܗܡܙܡܢ̈ܐ. ܠܕܝܢܐ ܐܢܝ ܕܗܘܐ ܠܗܘܢ ܓܘ ܚܝܘܬܐ، ܓܘ ܟܝܦ، ܓܘ ܒܣܝܡܘܬܐ، ܘܠܕܝܢܐ ܐܢܝ ܕܝܢܐ ܙܐ ܓܘ ܡܗܘܡܢܘܬܐ ܗܘܝܐ ܩܕ ܡܘܕܝ ܝܘܢ ܕܝܗ ܝܗܒܠ ܠܗ ܡܠܟܘܬܐ ܐܒܕܝܢܝܬܐ، ܬܫܒܘܚܬܐ ܠܫܡܗ. ܠܕܝܢܐ ܠܡܝ̈ܬܐ ܘܠܚܝ̈ܐ. ܘܗܡܘܢܐ ܝܘܚ ܒܚܕ ܪܘܚܐ ܕܩܘܕܫܐ. ܪܘܚܐ ܕܫܪܪܐ، ܗܘ ܕܡܢ ܒܒܐ ܟܐ ܦܠܛ ܪܘܚܐ ܡܚܝܢܐ. ܡܢ ܒܒܐ ܫܘܕܪܗ، ܡܘܝܐ ܠܗ ܡܫܝܚܐ ܘܪܩܠ ܠܗ ܐܠܗ ܪܘܚܐ ܘܝܗܒܠ ܠܗ ܩܬܢ ܓܘ ܡܥܡܘܕܝܬܐ ܩܕܝܫܬܐ. ܘܠܐܟܐ ܚܙܝܡܘܢ. ܗܡܘܢܐ ܝܘܚ ܒܚܕܐ ܥܕܬܐ، ܦܓܪܐ ܕܡܫܝܚܐ، ܓܡܥܬ ܕܡܗܘܡܢ̈ܐ ܕܝܢܐ ܡܩܘܕܫܐ ܒܪܘܚܐ ܕܩܘܕܫܐ. ܩܕܝܫܬܐ ܝܠܗ ܐܗܐ ܥܕܬܐ، ܣܒܒ ܪܘܚܐ ܕܩܘܕܫܐ ܟܐ ܦܠܚ ܓܘܗ، ܓܘ ܪܙܗ، ܓܘ ܚܠܡܬܗ، ܓܘ ܛܟܣܗ، ܓܘ ܨܠܘܝܬܗ، ܓܘ ܒܢܘܢܗ، ܓܘ ܒܢܬܗ. ܘܫܠܝܚܝܬܐ، ܕܦܝܫܠܗ ܣܘܦܝܬܐ ܒܐܝܕܬ̈ܐ ܕܫܠܝܚ̈ܐ. ܗܕܡ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܓܗ ܕܒܐܬܝܐ ܝܬܘܢ ܠܥܘܡܪܐ، ܗܘܝܬܘܢ ܡܘܕܘܝܐ. ܗܡܘܢܐ ܝܘܚ ܚܕ ܥܕܬܐ، ܚܕܐ ܥܕܬܐ، ܥܕܬܐ ܝܠܗ ܢܩܒܬܢܝܬܐ. ܩܕܝܫܬܐ ܘܫܠܝܚܝܬܐ، ܩܬܘܠܝܩܝ، ܠܐ Roman Catholic Church، with a small c، ܝܥܢܝ ܬܒܝܠܝܬܐ ܟܡܝܠ، ܩܬܘܠܝܩܝ، ܗܡܘܢܐ ܝܘܚ، ܩܒܘܠܐ ܝܘܚ. ܐܝܓܗ ܕܝܬ ܒܐܡܪܐ ܐܢܐ ܗܡܘܢܐ ܝܘܢ ܒܕܐܗܐ، ܓܪܓ ܦܝܫܬ ܓܘ ܕܐܗܐ. ܓܪܓ ܩܒܠܬ ܛܟܣܗ، ܪܝܙܗ، ܪܙܗ، ܗܝܡܢܘܬܗ، ܡܠܦܢܘܬܗ، ܐܒܗܬܗ، ܩܢܘܢܗ. ܣܒܒ ܕܐܡܪܐ ܗܡܘܢܐ ܝܘܢ، ܝܢ ܕܓܘܠܬ. ܐܢ ܟܠ ܚܬܡܐ ܐܚܟܝ ܣܒܒ ܒܥܝܢ ܩܠܝ ܡܫܡܢܐ، ܐܢ ܕܙܡܪܚ. ܝܢ ܐܚܟܝ ܒܥܝܢ ܩܕ ܠܐ ܚܕ ܡܩܫܐ ܐܡܪ، ܐܢܬ ܩܡܘ ܠܐ ܝܬ ܗܘܐ ܒܐܡܪܐ ܗܝܡܢܘܬܘܟ؟ ܠܐ، ܠܐ. ܐܝܓܗ ܕܝܬ ܒܐܡܪܐ ܐܝܐ ܩܡ ܐܠܗܐ، ܩܡ ܗܙܪܘܬܐ ܕܐܠܗܐ. ܡܠܐܟ̈ܗ، ܢܒܝ̈ܐ، ܫܠܝܚ̈ܐ، ܩܫ̈ܐ، ܫܡܫ̈ܐ، ܡܗܘܡܢ̈ܐ ܟܠܗ، ܝܗܒܐ ܝܘܚ ܣܗܕܘܬܐ. ܗܡܘܢܐ ܝܘܚ ܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ، ܘܡܘܕܘܝܐ ܝܘܚ ܚܕܐ ܡܥܡܘܕܝܬܐ ܚܕ ܕܢܐ. ܘܐܗܐ ܡܥܡܘܕܝܬܐ ܝܠܗ ܠܫܒܩܬܐ ܕܚܛܝܬ̈ܐ، ܘܗܡܘܢܐ ܝܘܚ ܒܩܝܡܬܐ ܕܦܓܪܢ، ܦܓܪܢ ܚܘܕܬܐ، ܦܓܪܢ ܚܕܬܐ، ܦܓܪܢ ܪܘܚܢܝܐ، ܐܝܟ ܕܡܫܝܚܐ، ܘܒܚܝ̈ܐ ܕܠܥܠܡ ܥܠܡܝܢ. ܐܗܐ ܝܠܗ ܪܫܢ. ܐܗܐ ܝܠܗ ܪܫܐ ܕܓܪܓ ܢܛܪܚ ܠܗ ܐܘܦ ܐܚܢܢ. ܠܐ ܫܒܩܬ ܗܝܟ ܚܕ ܡܚܐ ܠܕܐܗܐ، ܘܒܡܚܝ، ܠܐ ܫܒܩܬ، ܒܡܚܝ ܠܕܐܗܐ ܗܝܡܢܘܬܐ. ܐܝܢܐ ܚܝܢ ܡܬܚ ܠܗ ܠܕܐܗܐ ܗܝܡܢܘܬܐ. ܚܝܢ. ܠܐ ܩܢܘܢܐ ܕܓܢܢ ܦܠܛܚ. ܠܐ ܐܡܘܪܘܢ، ܐܚܪ ܐܚܪܢܐ ܐܗܐ ܠܐ ܝܠܗ، ܐܗܐ ܩܡܘ، ܐܢܬ، that you've been removed، 2000 ܫܢ̈ܐ ܐܢܬ ܝܘܬ ܥܒܝܪܐ ܡܢ ܩܕܡ ܗܝܓܗ ܕܡܫܝܚܐ ܝܗܘܐ. ܐܢܬ ܒܥܝܬ ܡܠܦܬ ܩܐ ܕܐܢܝ ܫܠܝܚ̈ܐ ܕܕܪܐ ܩܕܡܝܐ ܘܩܪܝ ܟܪܝܦܘܣ ܝܗܘܐ. ܐܢܝ ܐܒܗ̈ܬܐ، ܐܢܝ ܡܠܦܢ̈ܐ ܕܝܗܘܐ ܪ̈ܚܡܐ ܘܕܘܣܬ̈ܐ، ܡܐ ܝܢܐ ܫܡܐ؟ I forgot his name. ܕܝܗܘܐ ܕܘܣܬܐ ܕܝܘܚܢܢ ܬܠܡܝܕܐ ܕܡܚܒܐ، ܕܐܢܝ ܟܬܒ ܠܗܘܢ ܩܢܘܢ. ܐܢܬ ܒܥܝܬ ܐܕܝܘܡ ܟܠܬ ܝܢ ܟܠܝܬ، ܣܒܒ ܠܐ ܝܠܗ ܒܠܚܡܐ ܡܢ ܚܝܢ. ܐܢܬ ܐܕܝܘܡ ܒܥܝܬ ܟܠܬ ܐܡܪܬ ܠܐ، ܐܝܢ ܠܐ ܝܗܘܐ ܕܘܙ. ܠܐ ܩܫܕܪܬ، ܗܡܢ ܠܐ ܩܫܕܪܬ، ܚܛܝܬܐ ܝܠܗ. ܚܛܝܬܐ ܝܠܗ. ܒܥܝܐ ܝܠܗ ܓܘܪܐ، ܒܥܝܐ ܝܠܗ ܛܢܢܐ. ܐܝܢܐ ܐܗܐ ܝܠܗ ܗܝܡܢܘܬܐ ܕܡܝܬܚ. ܐܝܓܗ ܕܝܘܚ ܒܐܡܪܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܚܘܫ ܟܠ ܚܕ ܓܘ ܒܝܬܐ. ܠܐ ܝܠܗ ܣܒܒ ܐܬܘܪܝܬܐ ܝܠܗ، ܣܒܒ ܚܕܟܡܐ ܗܕܟܐ ܐܡܪܝ: ܐܢܐ ܐܝܐ ܥܕܬܐ ܕܝܠܗ ܐܬܘܪܝܬܐ، ܐܢܐ ܐܝܟܐ ܕܐܙܠܢ، ܐܘܦ ܓܡܐ ܚܕ ܥܕܢܐ ܒܐܡܪܐ ܝܠܗ ܩܬܝ، mosque. ܐܝ ܕܘܟܬܐ ܕܦܪܝܡܐ ܠܗܘܢ ܒܢܘܢ̈ܐ ܐܘܡܬܢܝ̈ܐ ܗܠ ܐܕܝܘܡ، ܐܝ ܕܘܟܬܐ ܕܦܪܡ ܠܗܘܢ ܩܕ ܒܢܘܢ̈ܐ ܐܘܡܬܢܝ̈ܐ، ܒܥܝܐ ܥܒܪ ܬܡܐ ܐܚܟܝ ܗܘܝ ܐܬܘܪ̈ܝܐ ܬܡܐ. ܠܐ، ܐܢܝ ܐܬܘܪ̈ܝܐ ܐܝܬܢ ܬܡܐ ܚܢܦ̈ܐ ܝܢܐ، ܐܢܝ ܝܢܐ ܓܕܝܦ̈ܐ، ܐܢܝ ܫܒܝܚܐ ܝܢܐ ܝܫܘܥ ܡܫܝܚܐ، ܐܢܝ ܠܐ ܝܢܐ ܐܬܘܪ̈ܝܐ. ܐܬܘܪܝܐ ܓܘ ܥܕܬܐ ܕܡܫܝܚܐ ܒܬ ܗܘܐ ܐܬܘܪܝܐ. ܐܚܘܢܘ̈ܬܝ ܚܬܘ̈ܬܝ، ܐܬܘܪܝܐ ܓܘ ܥܕܬܐ، ܟܣ ܡܫܝܚܐ ܝܠܗ ܐܬܘܪܝܐ. ܘܕܪ ܡܫܝܚܐ ܠܐ ܝܠܗ ܐܬܘܪܝܐ. ܣܒܒ ܚܘܫ ܩܪܝ ܬܫܥܝܬܐ ܕܐܬܘܪ، ܦܘܠܝܛܝܩܐܝܬ، ܐܘܦ ܙܐ ܚܘܫ ܩܪܝ ܓܘ ܗܝܡܢܘܬܐ، ܐܗܐ ܛܝܦܐ ܐܬܘܪܝܐ ܡܘܕܝ ܝܠܗ ܥܒܝܕܐ ܓܘ ܕܐܗܐ ܗܝܡܢܘܬܐ. ܟܠܝܐ ܝܠܗ ܩܘܝܐ ܓܘ ܗܝܡܢܘܬܐ. ܓܘ ܗܝܡܢܘܬܐ ܒܚܕܐ ܐܠܗܐ، ܒܚܕ ܡܪܢ ܝܫܘܥ ܡܫܝܚܐ، ܒܪܘܚܐ ܩܕܝܫܐ، ܒܡܥܡܘܕܝܬܐ ܩܕܝܫܬܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ. ܗܠܐ ܐܚܢܢ ܓܘ ܥܕܬܢ ܐܝܟ ܥܕܬ̈ܐ ܐܚܪ̈ܢܐ، Roman Catholic Church, Greek Orthodox Church, Russian Orthodox Church، ܐܚܢܢ ܙܐ ܐܡܪܚ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܐܬܘܪܝܐ. ܣܒܒ ܦܝܫܠܗ ܫܘܬܐܣܬܐ ܒܝܕ ܐܬܘܪ̈ܝܐ. ܡܘ ܐܝܬܢ ܚܢܛܐ ܒܝܗ؟ ܐܝܐ ܝܠܗ ܚܡܚ ܠܗ ܐܝܟ ܕܐܗܐ ܚܘܘܐ. ܒܐܡܪܐ ܝܠܗ ܡܪܢ ܗܘܝܡܘܢ ܚܟܝܡ̈ܐ ܐܝܟ ܚܘܘ̈ܬܐ، ܩܕ ܐܝܓܗ ܕܝܘܩܪܐ ܗܘܝܐ ܝܠܗ ܕܒܝܫܬܐ ܐܠܢ، ܨܝܡܚ، ܨܠܚ ܨܠܘܬܐ، ܡܘܪܚ ܠܗ ܓܢܢ ܓܘ rigors، ܓܘ ܨܘܡܐ، ܓܘ ܨܠܘܬܐ، ܩܪܝܬܐ ܕܟܬܒܐ ܩܕܝܫܐ، ܐܬܝܬܐ ܕܒܝܬܐ ܕܐܠܗܐ، ܘܠܐ ܐܚܟܝ ܚܕ ܝܘܡܐ، ܬܪܝ ܝܘܡܢ̈ܐ، ܬܪܝ ܫܢ̈ܐ، ܚܕ ܫܢ̈ܐ، ܠܐ، ܠܐ، ܠܐ. ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܓܗܐ ܬܪܝ. ܣܒܒ ܚܘܘܐ ܠܐ ܐܚܟܝ ܚܕ ܓܗܐ ܓܠܕܐ ܫܕ ܝܗܒ ܠܗ ܫܪ. ܚܘܘܐ ܓܘ ܫܢ̈ܐ ܕܚܝ̈ܐ ܠܐ ܝܕܥܢ ܟܡܐ ܓܪܓ ܐܝܢ ܙܐ ܣܚܣܚ ܠܗ، ܟܡܐ ܓܗ̈ܐ ܟܐ ܥܒܕ ܠܗ ܐܗܐ ܫܘܠܐ. ܩܕ ܐܚܢܢ ܟܠܚ ܩܡ ܡܪܝܐ ܡܫܝܚܐ، ܕܐܗܐ ܥܩܠܕܪܘܬܐ ܕܫܒܩܐ ܠܢ ܒܪ̈ܚܡܐ ܘܒܫܦܩܬ ܕܝܫܘܥ ܡܫܝܚܐ ܘܒܚܝܠܐ ܕܪܘܚܐ ܩܕܝܫܐ، ܕܥܒܕܚ ܪܙܝ ܩܐ ܡܪܝܐ ܐܠܗܐ، to appease the Lord God. ܩܐ ܕܗܘ ܝܘܡܐ ܕܟܠܚ ܐܡܪܚ ܝܐ ܡܪܢ، ܠܐ ܝܘܢ ܚܫܝܚܐ، ܐܝܢܐ ܒܫܦܩܬܘܟ ܩܒܠ ܠܝ ܓܘ ܡܠܟܘܬܘܟ، ܩܕ ܐܡܪ ܟܒܘ ܪܓܐ ܛܒܐ ܬܒܘܪ. ܚܙܝܡܘܢ، ܚܙܝܡܘܢ ܡܘ ܒܐܡܪ ܡܪܢ ܝܫܘܥ ܡܫܝܚܐ. ܩܡܘ ܝܠܗ ܒܐܡܪܐ ܟܒܘ؟ ܐܢ ܐܚܟܝ ܝܐܡܪܚ، ܗܐ، ܫܦܩܬ ܕܡܫܝܚܐ ܝܠܗ، ܗܐ. ܐܝܢܐ ܡܢܕܪܫ ܗܘܐ ܠܗ ܝܗܒܚ ܫܘܦܐ ܩܐ ܦܘܠܚܢܘܟ، ܩܐ ܟܠܫܝܬܘܟ، ܠܐ؟ Well done, good and faithful servant. Good and faithful servant. ܟܒܘ ܪܓܐ ܛܒܐ ܘܡܗܘܡܢܐ. So goodness ܟܐ ܐܬܝܐ ܡܢ virtues، ܡܫܝܚܐ ܒܬ ܡܬܩܪܐ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܡܚܒܪ̈ܝܬܐ، ܐܚܪܢܐ ܠܐ ܩܪܢ، ܐܚܟܝ ܚܕܒܫܒܐ ܕܝܠܗ ܒܐܬܝܐ ܝܠܗ ܚܕܒܫܒܐ ܕܦܢܛܩܘܣܛܐ. ܥܐܕܐ ܕܦܢܛܩܘܣܛܐ ܓܘ ܟܠ ܡܪܥܝܬܐ ܐܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ. ܬܝܡܘܢ ܚܬܡܚ ܠܕܐܗܐ ܚܘܪܙܐ ܒܨܠܘܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܘܪܟܬܘܟ ܝܐ ܡܪܝܐ ܐܠܗܐ ܦܝܫܝ ܡܒܘܪܟܐ ܟܠ ܪ̈ܓܘܬܘܟ، ܘܒܚܠܛܐ ܕܚܕ ܡܬܪܙܝܘܟ ܦܝܫܝ ܢܛܝܪܐ ܟܠ ܣܓܕܢܘܟ. ܫܝܢܐ ܝܐ ܡܪܝ ܕܐܝܡ ܕܐܠܗܘܬܘܟ، ܫܠܡܐ ܝܪܝܟܐ ܡܩܘܝܢܐ ܘܟܠܝܢܐ ܕܡܪܘܬܘܟ. ܚܟܡ ܓܘ ܛܝܦܘܟ، ܓܘ ܥܕܬܘܟ، ܓܘ ܚܝܢ، ܓܘ ܚܝܠܢ، ܓܘ ܪܘܚܢ، ܓܘ ܓܢܢ، ܓܘ ܟܠ ܦܘܠܚܢܢ، ܟܠ ܝܘܡܢ̈ܐ ܕܥܠܡܐ ܕܚܩܪܚ ܠܫܡܘܟ ܩܕܝܫܐ. ܝܐ ܡܪܐ ܕܟܠ، ܒܨܠܘܬܐ ܕܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܘܟܠ ܩܕܝܫ̈ܐ، ܒܫܡܐ ܚܩܝܪܐ ܘܩܕܝܫܐ ܕܦܪܘܩܢ ܝܫܘܥ ܡܫܝܚܐ ܘܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܪܝܐ ܒܪܟ ܠܘܟܘܢ، ܦܘܫܘܢ ܒܫܠܡܐ، ܘܥܐܕܐ ܕܦܢܛܩܘܣܛܐ ܙܐ ܗܘܐ ܒܪܝܟܐ ܠܟܠܘܟܘܢ. ܦܘܫܘܢ ܒܫܠܡܐ.